ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ ܘܒܢܝ̈ ܐܘܡܬܢ ܐܬܘܪܝܬܐ، ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܕܐܗܐ ܙܘܠܚܙܘܐ، ܐܝܢܝ ܕܐܕܝܘܡ ܒܥܒܕܐ ܝܘܢ، ܒܥܐ ܠܝ ܕܗܡܙܡܢ ܩܐ ܕܝܘܟܘܢ ܒܣ ܕܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ، ܘܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ14 ܡܢ ܓܪܓܐ 36، ܡܚܠܝܬܐ، ܡܢ ܓܪܓܐ ܕ22 ܗܠ 36. ܘܐܝܢܐ ܒܢܝܬܐ ܕܗܡܙܡܬܝ ܒܬ ܗܘܝܐ ܥܠ ܓܪܓܐ ܕ27، ܝܥܢܝ 14:27، ܐܝ ܕܡܫܝܚܐ ܒܐܡܪܐ ܝܠܗ: ܗܘܝܡܘܢ ܠܒܢ̈ܐ، ܐܢܐ ܝܘܢ، ܠܐ ܙܕܥܝܬܘܢ. تشجعوا، أنا هو، لا تخافوا، ܝܢ take courage, it is I, don't be afraid. ܘܐܗܐ ܥܠܬܐ ܒܬ ܕܝܗ ܗܡܙܘܡܘܢ، ܝܢ ܐܝ ܗܓܬ ܕܐܘܢܓܠܝܘܢ ܦܝܫܬܐ ܝܠܗ ܟܬܝܒܬܐ ܠܕܐܗܐ ܩܨܬ، ܝܠܗ ܩܨܬ ܕܡܪܢ ܩܕ ܒܓܘܓܐ ܝܠܗ ܥܠ ܦܬܐ ܕܡܝ̈ܐ. ܘܐܗܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܡܪܩܘܣ ܩܦܠܐܘܢ ܕ6، ܘܠܘܩܐ ܐܘܦ ܗܘ ܓܘ ܩܦܠܐܘܢ ܕ6. ܡܢ ܩܕܡ ܫܪܢ ܗܡܙܘܡܐ ܠܕܐܗܐ، ܐܢܢܩܝܬܐ ܝܠܗ ܩܕ ܚܕܟܐ analyze ܥܒܕܚ ܠܗ، تحليل ܥܒܕܚ ܠܩܦܠܐܘܢ ܕ14 ܡܬܝ. ܒܬ ܚܙܚ ܡܢ ܓܪܓܐ ܕ1 ܗܠ 12، ܝܠܗ ܗܡܙܘܡܐ ܝܠܗ ܩܐ ܕܝܢ ܒܘܬ ܩܨܬ ܕܩܛܠܐ ܕܝܘܚܢܢ. ܘܡܢ ܓܪܓܐ ܕ13 ܗܠ 21، ܒܚܙܝܐ ܝܘܚ ܡܬܝ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܡܨܘܝܬܐ ܕ5000 ܓܢܬ̈ܐ، ܫܒܘܩ ܡܢ ܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ. ܘܡܢ ܓܪܓܐ ܕ22 ܗܠ 36 ܝܠܗ ܚܕܪܬܐ ܕܡܪܢ ܥܠ ܡܝ̈ܐ ܘܡܫܠܝܬܐ ܕܦܘܚܐ، ܐܝܢܝ ܕܐܗܐ ܒܘܫ ܙܘܕܐ ܒܬ ܗܡܙܡܢ ܐܠܗ ܩܐ ܕܝܘܟܘܢ ܐܕܝܘܡ ܝܘܡܐ. ܐܝܢܐ ܐܕܝܐ ܒܬ ܐܬܢ ܐܢܐ، ܒܬ ܫܩܠܢ ܡܢ ܓܪܓܐ ܕ22 ܗܠ 36، ܡܬܝ 14، ܡܢ 22 ܗܠ 36. ܐܢܝ ܡܢܘܟܘܢ ܕܐܝܬܠܗܘܢ ܟܬܒܐ ܩܕܝܫܐ ܒܥܝ ܡܢܗ ܡܢܝ ܗܘܝ ܒܚܙܝܐ، ܪܒܐ ܚܫܒܢ ܨܦܝܝ ܒܬ ܗܘܝܐ. ܓܪܓܐ ܕ22. ܓܘ ܕܐܗܐ ܓܪܓܐ ܕ22 ܒܬ ܓܫܩܢ ܠܐܪܒܥܐ ܚܒܪ̈ܐ، ܥܒܕܚ تركيز ܐܠܗ. ܗܘ ܚܒܪܐ ܩܕܡܝܐ ܝܠܗ ܩܕ ܒܐܡܪܐ ܝܠܗ: ܘܕܪ ܣܥܬ، ܗܪ ܓܘ ܕܗܝ ܥܕܢܐ، ܝܢ immediately، وللوقت، ܡܨܚ ܐܡܪܚ. ܐܗܐ ܚܒܪܐ ܒܬ ܟܠܚ ܚܕܟܐ ܒܬ ܗܡܙܡܚ ܒܣܗ. ܩܡܘܕܝ ܡܫܝܚܐ ܐܗܐ ܚܒܪܐ ܡܦܠܘܚܗ ܝܠܗ؟ ܠܐܟܐ ܗܡܙܘܡܐ ܝܠܗ ܩܐ ܕܝܢ ܩܕ ܡܕܥ ܒܣ ܕܡܘܕܝ ܥܕܢܐ ܝܠܗ، ܝܥܢܝ ܗܢܘ ܕܝܢ ܡܢ ܒܬܪ ܕܡܨܘܝܐ ܝܠܗ ܐܢܝ 5000 ܓܢܬ̈ܐ، ܝܥܢܝ ܕܩܡ ܒܚܡܫܐ ܠܚܡ̈ܐ ܘܬܪܝ ܢܘܢ̈ܐ ܡܨܘܝܐ ܝܠܗ ܩܐ 5000 ܓܢܬ̈ܐ. ܒܐܡܪܐ ܝܠܗ وللوقت، ܝܥܢܝ ܒܬܪ ܕܡܘܟܠܐ ܠܗ ܐܢܝ. ܗܠܒܬ ܐܗܐ ܡܢܕܝ ܦܝܫܐ ܝܠܗ ܟܬܝܒܐ ܐܘܦ ܓܘ ܡܪܩܘܣ 6 ܘܠܘܩܐ 9 ܘܝܘܚܢܢ 6، ܡܨܘܝܬܐ ܕܐܢܝ 5000 ܓܢܬ̈ܐ. ܐܦܢ ܡܬܝ ܒܟܬܒܐ ܝܠܗ ܩܐ ܕܝܢ 5000 ܓܢܬ̈ܐ، ܐܝܢܐ ܚܕܟܡܐ ܒܐܡܪܐ ܝܢܐ ܠܐ ܝܗܘܐ 5000 ܓܢܬ̈ܐ، ܐܝܢܐ ممكن 10 ܗܠ 15000 ܓܢܬ̈ܐ. ܩܡܘܕܝ؟ ܣܒܒ ܡܬܝ ܘܡܪܩܘܣ ܘܫܪܟܐ ܒܚܙܝܐ ܝܘܚ ܒܐܡܪܐ ܝܠܗ 5000 ܓܒܪ̈ܐ، ܝܥܢܝ ܐܘܪ̈ܙܐ ܡܘܟܠܐ. ܥܕܬ ܩܕܡܬܐ ܝܗܘܐ، ܝܥܢܝ ܩܕܡܬܐ ܐܘܪ̈ܙܐ ܝܐܟܠܝ ܗܘܘ، ܚܪܬܐ ܝܬܝ ܗܘܘ ܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ. ܐܝܟ ܕܐܝܬܢ ܓܘ ܡܠܬܐ ܕܝܢ ܡܦܫܡܢܬܐ ܗܠ ܐܕܝܘܡ ܝܘܡܐ ܒܬ ܚܙܚ ܓܘ ܚܕܟܡܐ ܡܢ ܐܬܪ̈ܘܬܐ، ܐܘܪ̈ܙܐ ܒܬ ܝܬܒܝ ܒܬ ܐܟܠܝ، ܚܪܬܐ ܢܩܒ̈ܐ ܒܬ ܐܬܝ ܒܬ ܐܟܠܝ. ܘܐܗܐ ܡܒܝܘܢܐ ܗܠܒܬ ܚܕܐ ܡܣܦܝܢܘܬܐ ܝܠܗ، tradition ܝܠܗ ܕܝܠܗ ܓܘܝܓܐ ܓܘܢ ܕܫܩܝܠܐ ܝܘܚ ܝܢ ܡܢ ܐܢܫ̈ܐ ܡܕܢܚܝ̈ܐ ܝܢ ܡܢ ܝܗܘܕܝ̈ܐ ܒܓܢܝܗܝ. ܩܐ ܒܘܬ ܕܐܗܐ ܡܪܢ ܡܐܟܘܠܐ ܝܠܗ، ܝܥܢܝ 5000 ܓܒܪ̈ܐ ܐܘܪ̈ܙܐ، ܒܐܡܪܐ ܫܒܘܩ ܡܢ ܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ، ܝܥܢܝ ܒܬ ܗܘܝ ܒܝܠ 10 ܗܠ 15000 ܓܢܬ̈ܐ ܟܠܗ ܡܢ ܥܘܕܠܐ. ܘܐܝܡܢ ܕܐܗܐ ܥܓܒܘܬܐ ܡܪܢ ܒܥܒܕܐ ܝܠܗ ܡܢ ܕܐܢܝ ܚܡܫܐ ܓܪ̈ܕܝܐ ܘܬܪܝ ܢܘܢ̈ܐ ܡܐܟܘܠܐ ܠܐܢܝ ܐܢܫ̈ܐ ܟܠܗ، ܝܗܘܕܝ̈ܐ ܒܚܙܝܐ ܝܢܐ ܒܐܡܪܐ ܝܠܗ ܒܚܕ ܦܨܠܐ، ܐܘܐ ܝܠܗ ܓܪܓ ܥܒܕܚ ܠܗ ܡܠܟܐ ܩܐ ܕܝܢ. ܐܢ ܓܫܩܚ ܝܘܚܢܢ، ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 6 ܘܓܪܓܐ ܕ15، ܩܕ ܒܚܙܝܐ ܝܘܚ ܒܐܡܪܐ ܐܬܐ ܠܗܘܢ ܒܥܝ ܥܒܕܝ ܗܘܘ ܠܗ ܡܠܟܐ. ܒܘܬ ܡܘܕܝ؟ ܣܒܒ ܐܝܐ ܥܓܒܘܬܐ ܩܡ ܥܒܕ ܠܗ. ܐܝܢܐ ܐܢ ܡܫܝܚܐ ܒܠܟܐ ܗܘܐ ܗܘܐ ܚܕ ܒܪܢܫܐ ܥܝܕܝܐ، ممكن ܒܬ ܡܚܒ ܗܘܐ ܫܘܗܪܐ، ܐܗܐ ܡܢܕܝ ܒܬ ܩܒܠ ܗܘܐ ܠܗ. ܐܝܢܐ ܐܝܡܢ ܕܡܫܝܚܐ ܒܝܕܥܝܐ ܝܠܗ ܩܕ ܐܗܐ ܡܢܕܝ ܒܥܝ ܥܒܕܝ ܠܗ ܝܗܘܕܝ̈ܐ ܩܐ ܕܝܗ، ܒܓܪܫܐ ܝܠܗ ܓܢܗ. ܣܒܒ ܗܘ ܐܬܐ ܠܗ ܠܥܠܡܐ ܠܐ ܩܕ ܗܘܐ ܠܗ ܫܘܦܐ ܥܠܝܐ، ܐܠܐ ܐܬܐ ܠܗ ܠܥܠܡܐ ܩܕ ܡܐܬ ܥܠ ܩܝܣܐ ܕܙܩܝܦܐ ܡܢ ܓܒܐ ܕܚܛܝ̈ܐ. ܘܐܗܐ ܝܗܘܐ ܢܝܫܐ ܕܝܗ ܩܕ ܦܐܫ ܗܘܐ، ܐܡܪܚ، ܩܘܒܠܐ ܚܫܐ ܘܡܐܬ ܗܘܐ ܩܕ ܩܐܡ ܗܘܐ ܡܢ ܓܘ ܕܡܝ̈ܬܐ، ܝܗܒܠ ܗܘܐ ܦܘܪܩܢܐ ܩܐ ܓܢܣܐ ܕܒܪܢܫܐ، ܘܠܐ ܩܕ ܫܩܠ ܗܘܐ ܫܘܦܢ̈ܐ ܝܢ مراتب ܝܢ positions ܝܢ مناصب ܓܘܪ̈ܐ ܓܘ ܥܠܡܐ. ܐܘܦ ܐܚܢܢ ܡܘܚܒ̈ܝ، ܝܥܢܝ ܐܢܢܩܝܬܐ ܝܠܗ ܩܕ ܗܡܫܐ ܩܕ ܡܫܝܚܐ ܠܐ ܫܩܠܚ ܠܗ ܩܕ ܥܒܕܚ ܠܗ ܡܠܟܐ ܥܠ ܓܢܬܢ، ܐܚܟܝ ܩܕ ܬܡܡ ܠܗܘܢ ܣܢܝܩܘܝܬ̈ܐ ܕܝܢ، ܝܥܢܝ ܡܐܟܠ ܠܢ ܘܡܫܬܝ ܠܢ، ܐܢ ܡܪ̈ܥܐ ܝܘܚ ܒܣܡ ܠܢ. ܠܐ ܗܘܚ ܐܚܟܝ ܒܕܐܗܐ ܬܚܡܢܬܐ ܡܢ ܓܒܐ ܕܡܪܢ ܝܫܘܥ ܡܫܝܚܐ، ܐܠܐ ܫܒܩܚ ܠܗ ܡܫܝܚܐ ܕܚܟܡ ܥܠ ܦܓܪܢ، ܥܠ ܪܘܚܢ، ܥܠ ܠܒܢ، ܥܠ ܓܢܬܢ ܟܠܗ ܩܕ ܗܘ ܡܬܓܒܪ ܠܗܘܢ. ܘܐܝܡܢ ܕܡܫܝܚܐ ܡܬܓܒܪ ܠܗܘܢ، ܗܝ ܥܕܢܐ ܐܚܢܢ ܚܝ̈ܢ ܦܝܫܐ ܝܢܐ ܢܛܝܪ̈ܐ ܡܢ ܒܝܫܐ ܘܚܝܠܘ̈ܬܐ، ܘܚܕܝܐ ܒܬ ܗܘܚ ܓܘ ܚܝ̈ܐ ܕܝܢ. ܘܐܢ ܓܫܩܚ، ܝܥܢܝ ܒܠܟܐ ܐܘܦ ܬܠܡܝ̈ܕܐ ܡܢ ܩܕܡ ܩܒܠܝ ܗܘܘ ܪܘܚܐ ܕܩܘܕܫܐ، ممكن ܐܢܝ ܐܝܬ ܗܘܐ ܠܗܘܢ ܐܗܐ ܬܚܡܢܬܐ ܩܕ ܡܫܝܚܐ ܗܘܐ ܡܠܟܐ. ܩܡܘܕܝ؟ ܣܒܒ ܐܢ ܓܫܩܚ ܓܘ ܦܪܟܣܝܣ، ܒܬ ܚܙܚ ܐܢܝ ܒܩܘܪܐ ܝܢܐ ܩܐ ܡܫܝܚܐ، ܡܢ ܩܕܡ ܡܫܝܚܐ ܐܣܩ ܠܫܡܝܐ، ܒܩܘܪܐ ܝܢܐ ܡܫܝܚܐ ܐܢ ܗܕܝܐ ܝܠܗ ܗܘ ܙܒܢܐ ܕܒܬ ܡܕܥܪܬ ܡܠܟܘܬܐ ܩܐ ܝܣܪܝܠ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܡܫܝܚܐ ܒܐܡܪܐ ܠܐ ܝܠܗ ܕܝܘܟܘܢ ܕܝܕܥܝܬܘܢ ܙܒܢܐ ܘܙܒܢ̈ܐ. ܝܥܢܝ ܬܠܡܝ̈ܕܐ ܒܥܝ ܗܘܘ ܩܕ ܡܫܝܚܐ ܗܘܐ ܡܠܟܐ، ܦܪܩ ܗܘܐ ܠܗܘܢ ܡܢ ܫܘܠܛܢܐ ܕܪ̈ܗܘܡܝܐ، ܘܐܢܝ ܒܠܟܐ ܒܬ ܗܘܝ ܘܙܝܪ̈ܐ، ܫܡܥܘܢ ܟܐܦܐ ܒܬ ܗܘܐ ܘܙܝܪ ܦܠܢ، ܡܬܝ ܒܬ ܗܘܐ ܘܙܝܪ ܕܦܠܢ، ܘܝܘܚܢܢ ܒܬ ܗܘܐ ܘܙܝܪ ܕܦܠܢ، ܘܫܪܟܐ ܕܬܠܡܝ̈ܕܐ ܐܚܪ̈ܢܐ. ܐܝܢܐ ܡܫܝܚܐ ܠܐ ܝܗܘܐ ܠܕܐܝܐ، ܣܒܒ ܡܫܝܚܐ ܐܬܝܐ ܝܗܘܐ ܩܕ ܫܬܐܣ ܗܘܐ ܡܠܟܘܬܐ ܐܒܕܝܢܝܬܐ ܘܠܐ ܡܠܟܘܬܐ ܐܪܥܢܝܬܐ. ܘܚܒܪܐ ܕܬܪܝ ܩܕ ܒܬ ܫܩܠܢ ܠܗ ܡܢ ܓܘ ܓܪܓܐ ܕ22، ܡܬܝ 14:22، ܝܠܗ ܒܐܡܪܐ ܝܠܗ، ܕܪܣܥܬ، ܗܘܡܙܡ ܠܝ ܒܣ، ܡܘܠܝܨ ܠܗ، ܝܥܢܝ constraint ܩܡ ܥܒܕ ܠܗܘܢ، force ܩܡ ܥܒܕ ܠܗܘܢ ܩܐ ܬܠܡܝ̈ܕܗ، ألزم ܩܐ ܬܠܡܝ̈ܕܐ ܕܝܗ. ܠܐܟܐ، ܝܥܢܝ ممكن ܥܕܢܐ ܡܫܝܚܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܣܘܩܘܢ ܬܘܡܘܢ ܓܘ ܠܘܬܟܐ. ܗܠܒܬ ܗܝܓܗ ܝܗܘܐ قارب، boat ܝܗܘܐ. ܐܝܓܗ ܕܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ ܓܡܝ، ܠܐ ܝܠܗ ܡܥܢܝܐ ܓܡܝ، ܣܒܒ ܕܝܗܘܐ ܒܝܕܥܝܐ ܓܡܝ ܝܢܐ ܪܒܐ ܓܘܪ̈ܐ، ܟܐ ܫܩܠܝ ܒܐܠܦ̈ܐ ܕܐܢܫ̈ܐ ܘܐܬܘܡܒܝܠ̈ܐ ܘܫܪܟܐ. ܐܝܢܐ ܗܝܓܗ ܝܗܘܐ ܚܕ ܠܘܬܟܐ، ܚܕ قارب ܙܥܘܪܐ ܝܗܘܐ. ܒܐܡܪܐ ܝܠܗ ܣܘܩܘܢ ܬܘܡܘܢ ܓܘ ܓܡܝ. ܡܢܕܝ ܩܕܡܝܐ ܗܘ ܡܘܟܠ ܠܗ، ܘܗܕܝܐ ܩܐ ܬܠܡܝ̈ܕܗ ܒܐܡܪܐ ܝܠܗ ܣܘܩܘܢ ܬܘܡܘܢ ܓܘ ܓܡܝ، ܓܘ ܕܗܝ ܠܘܬܟܐ. ܘممكن ܗܝ ܥܕܢܐ ܕܩܕ ܡܫܝܚܐ ܩܡ ܦܩܕ ܠܗܘܢ، ممكن ܗܝ ܥܕܢܐ ܝܗܘܐ ܚܕ عاصفة، ܝܗܘܐ ܚܕ ܒܘܪܢ ܪܒܐ ܚܝܠܢܬܐ، ܝܥܢܝ ܦܘܚܐ ܪܒܐ ܚܝܠܢܐ ܝܗܘܐ ܒܐܬܝܐ. ܐܝܢܐ ܡܫܝܚܐ ܒܐܡܪܐ ܩܡ ܥܒܕ ܠܗܘܢ مجبور ܩܕ ܐܣܩܝ. ܡܢ ܕܐܗܐ ܡܠܘܦܢ ܝܠܗ ܚܕ ܡܢܕܝ ܩܐ ܬܠܡܝ̈ܕܐ ܡܪܢ ܐܘܦ ܩܐ ܕܝܢ، ܩܕ ܐܘܦ ܐܚܢܢ ܡܠܘܦܐ ܝܠܗ ܩܐ ܕܝܢ ܩܕ ܥܒܪܚ ܓܘ ܐܘܠܨܢ̈ܐ، ܩܕ ܥܒܪܚ ܓܘ ܟܬܘܢܘܝܬ̈ܐ، ܩܕ ܥܒܪܚ ܓܘ ܥܝܩܘܝܬ̈ܐ. ܝܥܢܝ ܗܢܘ ܕܝܢ ܡܠܟܘܬܐ ܕܐܠܗܐ ܘܟܪܣܛܝܢܘܬܐ ܠܐ ܝܠܗ ܐܚܟܝ ܒܫܡܐ ܩܕ ܐܢܐ ܐܡܪܢ ܟܪܣܛܝܢܐ ܝܘܢ، ܠܐ. ܐܠܐ ܝܠܗ ܐܘܪܚܐ ܥܝܩܬܐ ܐܝܟ ܕܡܫܝܚܐ ܐܡܝܪܗ، ܥܒܘܪܘܢ ܒܬܪܥܐ ܥܝܩܐ. ܝܥܢܝ ܥܝܩܬܐ ܝܠܗ ܐܘܪܚܐ ܘܐܡܪܚ ܥܝܩܐ ܝܠܗ ܬܪܥܐ، ܐܝܢܝ ܕܠܐ ܒܠܚܝܐ ܘܚܕܟܡܐ ܝܢܐ ܐܢܝ ܕܡܫܟܚܝ ܠܗ، ܩܕ ܒܚܙܝܐ ܝܘܚ ܡܬܝ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ. ܝܥܢܝ ܚܝ̈ܐ ܕܟܪ̈ܣܛܝܢܐ ܒܬ ܗܘܝ ܗܡܫܐ ܓܘ ܓܘܪ̈ܒܐ، ܓܘ ܥܓܙܝܬ̈ܐ، ܓܘ ܟܬܢܘܝܬ̈ܐ. ܐܝܢܐ ܐܢ ܝܢܐ ܡܗܘܡܢ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܬ ܦܝܫܝ ܢܛܝܪ̈ܐ، ܒܬ ܦܝܫܝ ܚܘܡܝ̈ܐ ܘܙܕܘܥܬܐ ܠܝܬ ܐܠܗ. ܩܐ ܒܘܬ ܕܐܗܐ ܡܪܢ ܡܘܠܝܨ ܠܗ ܩܐ ܬܠܡܝ̈ܕܗ ألزم، ܝܥܢܝ force ܩܡ ܥܒܕ ܠܗܘܢ ܕܥܒܪܝ ܓܘ ܕܗܝ ܥܝܩܘܬܐ ܕܝܗܘܐ ܓܡܝ ܘܠܘܬܟܐ ܘܦܘܚܐ ܘܫܪܟܐ، ܩܡ ܥܒܕ ܠܗܘܢ مجبور ܩܕ ܐܣܩܝ ܓܘ ܕܗܝ ܥܕܢܐ ܓܘ ܕܐܢܝ ܥܝܩܘܝܬ̈ܐ، ܩܕ ܡܠܦ ܠܗܘܢ ܩܕ ܚܝ̈ܐ ܝܢܐ ܗܡܫܐ ܒܓܘܢܓܪ̈ܐ، ܘܠܐ ܝܠܗ ܐܚܟܝ ܩܕ ܡܛܚ ܠܡܠܟܘܬܐ ܐܝܟ ܕܐܡܝܪܝ ܐܚܢܢ ܒܫܡܐ ܕܟܪ̈ܣܛܝܢܐ. ܝܥܢܝ ܐܢ ܬܟܪܝܬܘܢ ܡܢܝ ܓܘ ܥܠ ܛܘܪܐ ܕܬܒܘܪ ܐܝܡܢ تجلي ܗܘܝܐ ܝܠܗ، transfiguration ܐܝܡܢ ܕܝܠܗ ܗܘܝܐ، ܡܢ ܕܗܘ ܚܩܪܐ ܘܡܢ ܕܗܘ ܫܘܦܐ ܘܡܫܝܚܐ ܠܓܠܘܓܐ، ܫܘܒܚܐ ܠܫܡܗ، ܘܡܘܫܐ ܘܐܠܝܐ ܟܠܝܐ ܡܢ ܕܐܗܐ ܦܬܐ ܘܕܐܗܐ ܦܬܐ، ܐܗܐ ܝܗܘܐ رمز ܩܕ ܡܫܝܚܐ ܐܝܡܢ ܕܐܬܐ. ܐܝܡܢ ܫܡܥܘܢ ܚܙܐ ܠܗ ܐܗܐ ܡܢܕܝ، ܐܡܝܪܗ ܝܐ ܡܪܢ ܒܬ ܬܪܨܚ ܬܠܬܐ ܩܘܒܘܚܝܬ̈ܐ، ܚܕ ܩܐ ܕܝܘܟ، ܚܕ ܩܐ ܡܘܫܐ، ܚܕ ܩܐ ܐܠܝܐ. ܗܝܓܗ ܐܡܪܐ ܝܠܗ ܒܚܙܝܐ ܝܠܗ ܩܕ ܥܢܢܐ ܐܬܐ ܠܗ ܥܒܕ ܠܗ ܛܠܢܝܬܐ ܥܠܗ. ܫܡܥܘܢ ܟܐܦܐ ܡܘܕܝ ܗܘܐ ܡܒܣܘܡܐ ܒܕܗܘ ܚܙܘܐ، ܒܚܙܝܐ ܗܘܐ ܓܢܗ ܩܕ ܐܚܪܢܐ ܠܐ ܝܠܗ لازم ܨܠܐ ܠܐܪܥܐ. ܐܝܢܐ ܡܪܢ ܩܡ ܡܠܦ ܠܗ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ ܐܢܬ ܡܛܬ ܠܕܐܝܐ ܓܪܓ ܨܠܬ ܠܐܢܫ̈ܐ، ܓܪܓ ܨܠܬ ܩܕ ܥܓܙܬ، ܩܕ ܡܛܬ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܘܦ ܩܐ ܕܝܝ ܘܩܐ ܕܝܘܟܘܢ ܐܝ ܡܫܝܚܐ ܡܠܘܦܐ ܝܠܗ ܩܕ ܡܛܚ ܠܕܐܝܢ ܓܪܓ ܥܓܙܚ. ܐܢ ܓܫܩܚ ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ14 ܘܓܪܓܐ ܕ22، ܐܝܡܢ ܦܘܠܘܣ ܫܠܝܚܐ ܐܡܪܐ ܡܩܘܝ ܗܘܐ ܠܗܘܢ ܩܐ ܬܠܡܝ̈ܕܐ ܕܝܗ، ܩܐ ܬܠܡܝ̈ܕܐ ܕܦܘܠܘܣ ܒܓܢܗ، ܘܛܠܒ ܗܘܐ ܡܢܗ ܩܕ ܟܠܝ ܓܘ ܗܝܡܢܘܬܐ، ܘܐܡܪ ܗܘܐ ܩܐ ܕܝܗ ܒܐܘܠܨܢ̈ܐ، ܒܟܬܢܘܝܬ̈ܐ ܪܒܐ واجب ܝܠܗ ܠܥܒܪܐ ܠܡܠܟܘܬܐ ܕܐܠܗܐ. ܝܥܢܝ ܠܐ ܝܠܗ ܗܣܢܝ. ܒܥܝܬ ܡܛܬ ܠܡܠܟܘܬܐ ܕܐܠܗܐ ܓܪܓ ܥܓܙܬ. ܐܘܦ ܦܝܠܝܦܣܝ̈ܐ ܐܝܡܢ ܒܟܬܒܐ ܝܠܗ ܩܐ ܦܝܠܝܦܝ، Philippians، ܩܦܠܐܘܢ ܩܕܡܝܐ ܘܓܪܓܐ ܕ29، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܐܗܐ ܦܝܫܠܗ ܝܗܒܠܬܐ ܩܐ ܕܝܘܟܘܢ، ܕܠܐ ܐܚܟܝ ܗܡܘܢܐ ܗܡܢܝܬܘܢ ܒܝܗ، ܝܥܢܝ ܒܡܫܝܚܐ، ܐܠܐ ܒܘܬ ܚܛܪ ܕܝܗ ܩܒܠܝܬܘܢ ܐܘܦ ܚܫܐ. ܩܐ ܒܘܬ ܕܐܗܐ ܐܚܢܢ واجبܘܬܢ ܝܠܗ ܩܕ ܩܒܠܚ ܚܫܐ ܩܕ ܡܛܚ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܠܐ ܝܠܗ ܗܣܢܝ ܡܘܚܒ̈ܝ. ܓܪܓ ܥܒܪܚ ܓܘ ܢܣܝܘܢ̈ܐ، ܓܪܓ ܥܒܪܚ ܓܘ ܓܘܪ̈ܒܐ، ܐܝܢܐ ܗܡܢܚ ܩܕ ܐܝܟ ܕܐܡܪܐ ܝܠܗ ܟܬܒܐ ܩܕܝܫܐ، ܐܘܦ ܐܢ ܢܦܠܚ ܓܘ ܓܘܪ̈ܒܐ، ܡܪܝܐ ܝܕܥ ܠܗ ܙܒܘܢܘܬܐ ܕܝܢ. ܗܠ ܟܡܐ ܒܬ ܩܒܠܚ، ܗܝ ܥܕܢܐ ܡܪܝܐ ܦܫܛ ܐܝܕܗ ܘܒܬ ܦܪܩ ܠܢ ܡܢ ܕܐܢܝ ܓܘܪ̈ܒܐ ܕܗܘܚ ܢܦܝܠܐ ܓܘܝܗܝ. ܚܒܪܐ ܬܠܬܐ ܓܘ ܕܐܗܐ ܓܪܓܐ ܕ22 ܒܐܡܪܐ ܝܠܗ، ܗܠܒܬ ܕܪܣܬ، ܝܥܢܝ immediately، ܡܘܠܝܨ ܠܗ، ألزم، ܡܢܝ ܗܘܐ ܐܗܐ ܡܢܕܝ ܕܩܡ ܥܒܕ ܠܗ؟ ܝܫܘܥ. ܒܕܐܗܐ ܒܝܕܥܝܐ ܝܘܚ ܩܕ ܐܝܡܢ ܕܝܫܘܥ ܦܩܕ ܩܐ ܬܠܡܝ̈ܕܗ، ܙܕܘܥܬܐ ܠܝܬܢ ܐܠܗ. ܘܐܝܡܢ ܕܝܫܘܥ ܦܩܕ ܩܐ ܕܝܘܟ ܘܩܐ ܕܝܟܝ ܘܩܐ ܕܝܝ، ܩܕ ܐܡܪ ܥܒܘܕܘܢ ܝܠܗ ܐܗܐ ܡܢܕܝ، ܚܘܫܘܢ ܦܠܢ ܕܘܟܐ، ܥܒܘܕܘܢ ܐܗܐ، ܠܐ ܙܕܥܚ. ܐܝܟ ܩܐ ܬܠܡܝ̈ܕܗ ܐܡܝܪܗ، ܚܘܫܘܢ ܕܐܗܐ ܡܬܐ ܕܝܠܗ ܒܪܩܘܒܠܘܟܘܢ، ܬܡܐ ܒܬ ܡܫܟܚܝܬܘܢ ܚܡܪܬܐ ܐܣܝܪܬܐ ܘܓܚܫܐ ܥܡܗ. ܘܐܢ ܐܢܫܐ ܐܡܪ ܚܕ ܡܢܕܝ ܩܐ ܕܝܘܟܘܢ، ܐܡܘܪܘܢ ܩܐ ܡܪܢ ܠܙܡ ܝܢܐ. ܝܥܢܝ ܡܫܝܚܐ ܐܝܡܢ ܫܕܘܪܐ ܝܠܗ ܦܘܩܕܢܐ ܒܝܗܒܐ ܝܠܗ. ܩܐ ܬܠܡܝ̈ܕܐ ܝܠܗ ܡܨܝܬܐ ܐܚܟܝ، ܠܐ ܒܩܪܝ. ܬܠܡܝ̈ܕܐ ܚܫ ܠܗܘܢ، ܘܗܘ ܡܢܕܝ ܕܩܡ ܐܡܪ ܠܗ ܩܐ ܕܝܗܝ ܗܘܐ ܠܗ، ܘܐܢܫ̈ܐ ܒܘܩܪ ܠܗܘܢ ܡܢܗ، ܐܡܝܪܗܘܢ ܩܐ ܡܪܢ ܝܠܗ ܫܬܩ ܠܗܘܢ. ܩܐ ܒܘܬ ܕܐܗܐ ܐܝܡܢ ܕܡܫܝܚܐ ܦܩܕ ܠܘܟ ܩܕ ܐܙܠܬ ܡܟܪܙܬ، ܩܕ ܐܙܠܬ ܗܡܙܡܬ ܒܫܡܗ ܩܕܝܫܐ، ܠܐ ܙܕܥܬ، ܣܒܒ ܗܘ ܒܬ ܗܘܐ ܥܡܘܟ، ܒܬ ܢܛܪ ܠܘܟ، ܘܟܠܗ ܕܫܡܢܘܟ ܒܬ ܡܬܒ ܠܗܘܢ ܬܚܘܬ ܐܩܠܐ ܕܝܘܟ. ܚܒܪܐ ܐܚܪܢܐ ܐܚܪܝܐ ܓܘ ܕܐܗܐ ܓܪܓܐ ܝܠܗ ܡܪܢ، ܐܝܟ ܕܐܡܝܪܝ، ܝܥܢܝ ܡܘܟܠ ܠܗ ܘألزم ܩܐ ܬܠܡܝ̈ܕܗ، ܡܘܠܝܨ ܠܗ ܩܐ ܬܠܡܝ̈ܕܗ، ܝܫܘܥ ܝܗܘܐ ܩܐ ܡܢܝ؟ ܩܐ ܬܠܡܝ̈ܕܐ ܕܝܗ. ܐܗܐ ܦܘܩܕܢܐ ܩܐ ܡܢܝ ܝܗܒ ܠܗ؟ ܩܐ ܬܠܡܝ̈ܕܐ ܕܝܗ. ܗܢܘ ܕܝܢ ܩܕ ܬܠܡܝ̈ܕܐ ܗܘܝ ܡܨܝܬܢ̈ܐ ܠܡܪܢ ܝܫܘܥ ܡܫܝܚܐ. ܘܐܘܦ ܐܢ ܢܦܠܝ ܓܘ ܓܘܪ̈ܒܐ، ܐܝܢܐ ܠܐ ܙܕܥܝ، ܣܒܒ ܐܝܟ ܕܐܡܝܪܝ ܩܕ ܡܫܝܚܐ ܝܗܘܐ ܥܡܝܗܝ ܘܒܬ ܗܘܐ ܥܡܝܗܝ ܘܝܠܗ ܥܡܢ ܘܥܡ ܟܠ ܚܕ ܐܢܫܐ ܕܗܘܡܢܐ ܝܠܗ ܒܫܡܗ ܩܕܝܫܐ. ܓܘ ܟܠܗ ܕܐܗܐ، ܐܦܢ ܐܝܟ ܕܐܡܝܪܝ ܒܫܪܝܬܐ ܩܕ ܬܠܡܝ̈ܕܐ، ܐܘܦ ܐܢ ܚܙܐ ܠܗܘܢ ܐܗܐ عاصفة، ܐܗܐ ܦܘܚܐ ܘܕܝܗܘܐ ܒܣܝܩܐ ܘܠܦ̈ܐ ܘܫܪܟܐ، ܐܝܢܐ ܡܘܨܝܬ ܠܗܘܢ، ܗܘܐ ܠܗܘܢ ܡܫܬܡܥܢ̈ܐ، ܗܘܐ ܠܗܘܢ loyal ܩܐ ܡܪܢ ܝܫܘܥ ܡܫܝܚܐ. ܡܘܨܝܬ ܠܗܘܢ ܐܠܗ ܘܣܩ ܠܗܘܢ ܓܘ ܕܗܘ ܠܬܟܐ، ܓܘ ܕܗܝ عاصفة ܐܢܝ ܒܓܘܓܐ ܝܢܐ. ܣܒܒ ܐܢܐ ܗܡܘܢܐ ܝܘܢ ܩܕ ممكن ܗܝܒܝܗܝ ܝܗܘܐ ܒܡܪܢ. ܐܝܢܐ ܒܪܫ ܕܐܗܐ ܟܠܗ ܩܕ ܐܘܦܢ ܡܪܢ ܥܒܕ ܠܗ ܚܝܠܐ ܒܪܝܫܗ ܩܕ ܐܣܩܝ ܘܥܒܪܝ ܓܘ ܝܡܐ، ܐܝܢܐ ܡܪܢ ܝܗܘܐ ܥܡܝܗܝ. ܣܒܒ ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܡܪܩܘܣ ܩܐ ܕܝܢ ܩܦܠܐܘܢ 6 ܘܓܪܓܐ ܕ48، ܒܐܡܪܐ ܝܠܗ: ܘܩܡ ܚܙܐ ܠܗܘܢ ܟܕ ܐܢܝ ܓܢܓܘܪܐ ܡܢ ܡܚܝܬܐ، ܝܥܢܝ ܒܛܪܝܬܐ، ܣܒܒ ܦܘܚܐ ܝܗܘܐ ܕܪܩܘܒܠ ܕܝܗܝ. ورآهم معذبين في الجذف لأن الريح كانت ضدهم. ܗܠܒܬ ܐܢܐ ܠܐ ܒܥܝܢ ܥܒܪܢ ܓܘ ܕܐܗܐ، ܣܒܒ ܐܝܢ، ܐܡܪܚ، ܠܘܬܟܐ ܘܓܡܝ ܝܠܗ ܛܘܦܣܐ ܕܥܕܬܐ، ܘܝܡܐ ܝܠܗ ܥܠܡܐ، ܘܦܘܚܐ ܡܚܝܬܐ ܒܪܩܘܒܠ ܕܝܗ ܝܠܗ ܗܡܫܐ ܐܢܝ ܒܘܪ̈ܢܐ ܘܢܪܛܘܝܬ̈ܐ، ܥܓܙܝܬ̈ܐ ܕܟܐ ܐܬܝ ܥܠ ܓܘܫܡܐ ܕܥܕܬܐ، ܟܐ ܡܡܪܥܝ ܠܗ ܥܕܬܐ. ܐܝܢܐ ܒܪܫ ܕܐܝܢ، ܐܢܝ ܓܘ ܕܐܢܝ ܐܗܘܠܬ̈ܐ، ܒܚܙܝܐ ܝܘܚ ܩܕ ܡܫܝܚܐ ܡܢ ܠܥܠ، ܡܢ ܠܥܠ ܐܦܢ ܐܘܢ ܝܗܘܐ ܨܠܘܝܐ، ܐܝܢܐ ܗܘ ܝܗܘܐ ܥܝܢܐ ܥܠܝܗܝ ܠܬܠܡܝ̈ܕܐ. ܝܥܢܝ ܡܫܝܚܐ ممكن، ܐܝܡܢ ܡܘܟܠ ܠܗ ܩܐ ܕܐܢܝ ܐܢܫ̈ܐ، ܫܘܕܪܐ ܠܗ ܟܠܗ، ممكن ܡܫܝܚܐ ܡܢ ܣܥܬ 6 ܥܨܪܬܐ ܘܗܠ ܣܥܬ ܒܠܟܐ 4 ܩܕܡܬܐ، 5 ܩܕܡܬܐ ܝܠܗ ܨܠܘܝܐ ܨܠܘܬܐ. ممكن ܗܠ 3 ܒܠܝܠܐ. ܐܝܢܐ ܐܦܢ ܐܘܢ ܨܠܘܝܐ ܝܠܗ ܨܠܘܬܐ، ܐܝܢܐ ܗܪ ܕܗܝ ܥܕܢܐ ܥܝܢܗ ܝܠܗ ܠܬܠܡܝ̈ܕܗ، ܒܚܙܝܐ ܝܠܗ ܩܐ ܕܝܗܝ ܓܘ ܝܡܐ ܟܡܐ ܦܝܫܐ ܝܢܐ ܓܘܢܓܪܐ. ܐܝܢܐ ܗܡܘܢܐ ܝܘܢ ܩܕ ܝܗܘܐ ܥܡܗ، ܒܢܛܪܐ ܝܗܘܐ. ܐܢ ܓܫܩܚ ܡܘܚܒ̈ܝ ܐܘܦ ܓܘ ܡܦܩܢܐ، ܓܘ خروج، Exodus، ܩܦܠܐܘܢ 3 ܘܓܪܓܐ ܕ7 ܗܠ 8، ܒܐܡܪܐ ܝܠܗ ܡܪܝܐ ܩܐ ܡܘܫܐ، ܒܐܡܪܐ ܝܠܗ: ܐܢܐ ܚܙܐ ܠܝ ܫܘܥܒܕܐ، مذلة، misery، ܕܛܝܦܐ ܕܝܝ ܓܘ ܡܨܪܝܢ، ܘܫܡܥ ܠܝ ܨܪܚܝܬ̈ܐ ܡܢ ܕܐܢܝ ܕܝܢܐ ܥܓܘܙ̈ܐ، ܝܢ slave drivers ܕܝܗܝ. ܘܐܢܐ ܝܕܥ ܠܝ ܥܓܙܝܬ̈ܐ، ܒܘܬ ܕܐܗܐ ܨܠܐ ܠܝ ܩܕ ܦܪܩܢ ܠܗܘܢ ܡܢ ܐܝܕܐ ܕܡܨܪ̈ܝܐ ܘܡܬܢ ܠܗܘܢ ܓܘ ܐܪܥܐ ܐܝܢܝ ܕܡܪܝܐ ܩܘܘܠ ܠܗ ܗܘܐ ܩܐ ܕܝܗܝ. ܩܐ ܒܘܬ ܕܐܗܐ ܐܠܗܐ ܟܐ ܚܙܐ ܠܗܘܢ ܛܝܦܐ ܕܝܗ، ܐܠܗܐ ܟܐ ܚܙܐ ܠܗܘܢ ܡܗܘܡܢ̈ܐ ܕܝܗ. ܐܘܦ ܐܕܝܘܡ ܡܪܢ ܝܫܘܥ ܡܫܝܚܐ، ܐܝܟ ܕܝܗܘܐ ܣܝܩܐ ܠܛܘܪܐ ܘܓܫܘܩܐ ܝܗܘܐ ܒܬܠܡܝ̈ܕܗ ܒܚܙܝܐ ܝܗܘܐ، ܐܕܝܘܡ ܡܪܢ ܡܢ ܓܘ ܫܡܝܐ ܕܫܡܝܐ، ܡܢ ܬܪܘܢܘܣ ܕܝܗ، ܒܚܙܝܐ ܝܠܗ ܩܐ ܕܝܘܟ، ܘܒܚܙܝܐ ܝܠܗ ܩܐ ܕܝܟܝ، ܘܒܚܙܝܐ ܝܠܗ ܩܐ ܕܝܝ ܚܛܝܐ، ܐܝܡܢ ܕܗܡܫܐ ܒܢܦܠܐ ܝܘܚ ܓܘ ܓܘܪܒܐ، ܗܡܢܘܢ ܩܕ ܐܝܕܗ ܝܠܗ ܥܡܘܟܘܢ ܘܥܡܢ ܝܠܗ ܘܠܐ ܫܒܩ ܠܢ. ܣܒܒ ܐܚܢܢ ܒܫܡܗ ܐܕܝܘܡ ܦܠܛܐ ܝܘܚ ܘܡܟܪܘܙܐ ܝܘܚ ܘܗܡܙܘܡܐ ܝܘܚ. ܐܝܟ ܕܢܛܪܗ ܩܐ ܬܠܡܝ̈ܕܗ، ܐܘܦ ܩܐ ܕܝܟܝ ܘܩܐ ܕܝܘܟ ܒܬ ܢܛܪ ܡܪܢ ܝܫܘܥ ܡܫܝܚܐ. ܥܝܢܗ ܝܠܗ ܥܠ ܡܗܘܡܢ̈ܐ ܕܝܗ، ܥܠ ܙܕܝܩ̈ܐ ܕܝܗ، ܐܝܟ ܒܐܡܪܐ ܝܠܗ ܕܘܝܕ ܡܠܟܐ. ܘܢܬܝܬ̈ܗ ܝܢܐ ܗܡܫܐ ܩܕ ܫܡܥ ܠܗܘܢ. ܐܝܢܐ ܒܐܡܪܐ ܝܠܗ ܒܕܗܝ ܦܬܐ ܐܚܪܬܐ، ܦܬܗ ܡܚܕܪܐ ܥܠ ܒܝܫ̈ܐ، ܘܡܘܕܝ ܥܒܕ؟ ܐܘܦ ܕܟܪܐ ܕܝܗܝ، ܝܥܢܝ commemoration ܕܝܗܝ ܙܐ ܠܐ ܦܝܫܐ. ܟܐ ܬܠܩ ܠܗ. ܝܥܢܝ ܐܢ ܐܝܬܢ ܚܕ ܐܢܫܐ ܓܘ ܚܕܐ ܐܘܡܬܐ، ܓܘ ܚܕܐ ܡܠܬ، ܚܪܒܐ ܐܢܫܐ ܗܘܝܐ ܝܠܗ، ܐܢ ܚܕܟܡܐ ܐܢܫ̈ܐ ܗܡܙܡܝ ܒܣܗ، ܡܪܝܐ ܡܘܕܝ ܥܒܕ؟ ܐܘܦ ܗܘ ܕܟܪܐ ܕܗܘ ܐܢܫܐ ܒܝܫܐ ܡܪܡ ܠܗ ܡܢ ܦܬ ܐܪܥܐ. ܐܝܢܐ ܥܝܢܗ ܝܠܗ ܥܠ ܙܕܝܩ̈ܐ ܘܢܬܝܬ̈ܗ ܝܠܗ ܠܫܡܥܐ ܐܠܝܗܝ. ܡܢ ܒܬܪ ܕܐܢܝ ܟܠܗ ܓܘܢܓܪ̈ܐ ܘܥܓܙܝܬ̈ܐ ܩܕ ܬܠܡܝ̈ܕܐ ܩܒܘܠ ܝܢܐ ܓܘ ܝܡܐ، ܘܚܙܝܡܘܢ ܐܢܐ ܘܐܚܬܘܢ ܕܥܪܚ 2000 ܫܢ̈ܐ ܚܙܚ، ܝܥܢܝ ܦܘܚܐ ܝܠܗ، ܚܫܟܐ ܝܠܗ، ܒܠܝܠܐ ܝܠܗ، ܠܝܬ ܗܘܐ ܒܪܩܐ، ܠܐ ܝܠܗ ܐܝܟ ܕܗܕܝܐ ܒܚܙܝܐ ܝܘܚ ܐܘܦ ܠܝܡܬ̈ܐ ܐܝܡܢ ܕܝ ܚܕܟܡܐ ܓܗ̈ܐ ܒܪܩܐ، ܩܕ ܐܢܫ̈ܐ ܓܘܓܝ، ܗܝܓܗ ܠܝܬ ܗܘܐ ܗܝܟ ܡܢܕܝ، ܚܫܟܐ ܝܠܗ، ܥܡܛܢܐ ܝܠܗ، ܘܦܘܚܐ ܒܐܬܝܐ ܝܠܗ، ܘܠܘܬܟܐ ܒܣܝܩܐ ܝܠܗ ܘܒܨܠܝܐ ܝܠܗ. ممكن ܬܠܡܝ̈ܕܐ ܐܚܟܝ ܕܘܢܐ ܡܢ ܙܕܘܥܬܝܗܝ ܕܒܝܩܐ ܐܝܕܝܗܝ ܐܚܟܝ ܘܝܬܝܒܐ ܬܡܐ. ܓܘ ܕܐܝܢ ܟܠܗ ܒܐܡܪܐ ܝܠܗ ܓܘ ܡܛܪܬܐ ܕܐܪܒܥܐ، ܝܥܢܝ ܓܘ ܒܕܠܐ ܕܐܪܒܥܐ، ܡܫܝܚܐ ܒܐܬܝܐ ܝܠܗ ܠܟܣܠܗ ܟܕ ܒܓܘܓܐ ܥܠ ܡܝܐ. ܡܛܪܬܐ ܝܢ ܒܕܠܐ، ܝܥܢܝ ܒܥܪܒܝ ܗܙܝܥ ܩܪܐ ܝܠܗ، ܝܢ fourth watch of the night. ܝܥܢܝ ܐܝܐ ܝܠܗ ܚܕܐ ܥܕܢܐ ممكن ܝܠܗ ܒܝܠ 2 ܒܠܝܠܐ، 3 ܒܠܝܠܐ، ܗܠ ܣܥܬ 6 ܩܕܡܬܐ. ܝܥܢܝ ܡܫܝܚܐ ܟܠܗ ܗܝ ܥܕܢܐ ܡܢ ܥܨܪܬܐ ܣܝܩܐ ܝܠܗ ܨܠܘܝܐ، ܐܝܢܐ ܓܘ ܕܐܗܐ ܥܕܢܐ ممكن ܣܥܬ 2 ܒܠܝܠܐ، 3 ܒܠܝܠܐ، 4 ܒܠܝܠܐ ܒܐܬܝܐ ܝܠܗ ܡܫܝܚܐ ܟܣ ܬܠܡܝ̈ܕܗ ܟܕ ܗܘ ܒܓܘܓܐ ܥܠ ܦܬܐ ܕܡܝܐ. ܠܐ ܐܬܐ ܠܗ ܓܘ ܕܗܘ ܒܕܠܐ ܩܕܡܝܐ. ܝܥܢܝ ܠܐ ܐܬܐ ܠܗ ܟܣܠܗ ܣܥܬ 7، 8 ܥܨܪܬܐ ܝܢ ܒܠܝܠܐ، ܠܐ 9 ܒܠܝܠܐ، ܠܐ 10 ܒܠܝܠܐ، ܠܐ 11 ܒܠܝܠܐ، ܝܥܢܝ ܠܐ ܓܘ ܒܕܠܐ ܩܕܡܝܐ ܝܢ ܬܪܝ ܝܢ ܬܠܬܐ. ܫܒܝܩܐ ܝܠܗ ܓܘ ܕܐܢܝ ܓܘܢܓܪ̈ܐ، ܐܝܢܐ ܥܝܢܗ ܝܗܘܐ ܥܠܝܗܝ، ܐܝܢܐ ܒܐܬܝܐ ܝܠܗ ܠܟܣܠܗ ܓܘ ܒܕܠܐ ܕܐܪܒܥܐ، ܓܘ ܕܗܝ ܥܕܢܐ ܐܚܪܝܬܐ، ܩܕ ܩܕܡ ܙܪܩ ܝܘܡܐ. ܣܒܒ ܡܫܝܚܐ ܠܐ ܕܡܟ، ܐܠܗܐ ܠܐ ܕܡܟ. ܐܠܗܐ ܗܡܫܐ ܝܠܗ ܪܥܝܫܐ، ܘܗܡܫܐ ܟܐ ܚܙܐ ܠܡܗܘܡܢ̈ܐ ܕܝܗ. ܐܢܬ ܐܘܦܢ ܗܘܐ ܕܡܝܟܐ، ܐܘܦܢ ܗܘܝܐ ܕܡܝܟܬܐ، ܐܘܦܢ ܝܘܚ ܕܡܝܟ̈ܐ ܐܚܢܢ، ܐܝܢܐ ܡܪܢ ܝܢܐ ܥܝܢܗ ܥܠܢ، ܟܐ ܚܙܐ ܠܢ، ܐܘܦ ܡܢ ܓܘ ܕܡܟܬܐ ܕܝܢ ܟܐ ܦܨܐ ܠܢ ܡܢ ܒܝܫܐ ܘܚܝܠܘ̈ܬܐ، ܟܐ ܢܛܪ ܠܢ. ܐܦ ܐܚܢܢ ܕܡܝܟ̈ܐ ܝܘܚ، ܠܐ ܝܕܥܚ ܡܘܕܝ ܝܠܗ ܒܪܝܐ، ܐܝܢܐ ܗܘ ܥܝܢܗ ܝܠܗ ܥܠܢ. ܓܘ ܒܕܠܐ ܕ4، ܐܝܟ ܕܐܡܝܪܝ، ܝܥܢܝ ܒܠܟܐ ܣܥܬ 3 ܒܠܝܠܐ، 4 ܒܠܝܠܐ ܡܫܝܚܐ ܒܐܬܝܐ ܝܠܗ ܠܟܣܠܗ. ܟܕ ܗܘ ܒܓܘܓܐ ܡܘܕܝ؟ ܥܠ ܠܦܐ ܕܝܡܐ. ܥܠ ܠܦܐ ܕܝܡܐ. ܝܥܢܝ، ܐܗܐ ܐܠܗܢ ܫܘܒܚܐ ܠܫܡܗ ܟܡܐ ܝܠܗ ܓܢܒܪܐ، ܦܪܘܩܐ ܕܥܠܡܐ، ܩܕ ܠܐ جاذبية، ܠܐ gravity، ܘܠܐ ܚܕ ܡܢܕܝ ܩܕ ܡܨܝ ܠܗܘܢ ܥܒܕܝ ܟܪ ܥܠܗ ܩܕ ܡܛܒܥܝ ܠܗ ܓܘ ܡܝܐ، ܘܠܐ gravity ܩܕ ܥܒܕ ܠܗ ܟܪ ܥܠܗ ܐܝܡܢ ܕܐܣܩ ܠܫܡܝܐ ܒܣܘܠܩܐ ܩܕ ܓܪܫܐ ܠܗ. ܐܕܝܘܡ ܪܒܐ ܡܢܘܟܘܢ ܝܕܥܝܬܘܢ ܐܝܡܢ ܚܕ صاروخ، ܚܕ rocket ܒܥܝ ܡܣܩܝ ܠܗ، ܒܐܠܦ̈ܐ ܕܚܝܠܐ ܟܐ ܡܬܝ ܩܕ ܡܨܝ ܐܚܟܝ ܚܪܙܦ ܠܗ ܗܘ صاروخ ܩܕ ܐܣܩ ܥܠܗ ܡܢ gravity، ܡܢ ܕܗܝ جاذبية، ܩܕ ܠܐ ܓܪܫܐ ܠܗ. ܐܝܢܐ ܡܫܝܚܐ ܠܐ ܥܠ ܦܬܐ ܕܡܝܐ ܘܠܐ ܣܝܩܬܗ ܠܫܡܝܐ ܣܢܝܩܐ ܝܗܘܐ ܩܕ ܗܘܝ ܗܘܐ ܠܗ ܚܝܠܐ ܩܕ ܡܣܩ ܗܘܐ ܠܗ، ܣܒܒ ܗܘ ܝܠܗ ܥܠܠ ܡܢ ܟܝܢܐ ܝܢ طبيعة ܕܒܪܢܫܘܬܐ ܕܐܚܢܢ ܟܐ ܚܝܚ ܠܗ. ܡܫܝܚܐ ܒܐܬܝܐ ܝܠܗ، ܒܓܘܓܐ ܝܠܗ ܥܠ ܦܬܐ ܕܡܝܐ. ܟܠܗ ܦܘܚ̈ܐ ܘܟܠܗ ܠܦ̈ܐ ܘܒܘܪ̈ܢܐ ܘܝܡܬ̈ܐ ܟܠܗ ܗܘܐ ܠܗܘܢ ܙܒܛ، ܗܘܐ ܠܗܘܢ ܬܚܘܬ ܫܘܠܛܢܐ ܕܝܗ، ܟܕ ܗܘ ܒܓܘܓܐ ܒܪܝܫܐ ܒܪܝܫܐ، ܐܝܟ ܕܐܢ ܚܕ ܐܢܫܐ ܒܓܘܓܐ ܝܠܗ ܥܠ ܚܕ carpet، ܥܠ ܚܕ خالي، ܐܝܟ ܕܪܒܐ ܓܗ̈ܐ ܟܐ ܚܙܚ red carpets ܟܐ ܡܬܝ ܩܡ ܡܠܟ̈ܐ ܘܐܚܪ̈ܢܐ ܘܐܚܪ̈ܢܐ ܟܐ ܡܬܝ ܠܗ red carpet. ܐܝܢܐ ܡܫܝܚܐ ܡܝܐ ܕܝܡܐ ܗܘܐ ܠܗܘܢ ܩܐ ܕܝܗ ܐܝܟ خالي ܩܕ ܒܓܘܓܐ ܝܗܘܐ ܒܪܝܫܐ. ܐܝܟ ܕܐܡܝܪܝ، ܣܒܒ ܗܝܟ ܟܪ، جاذبية ܝܢ طبيعة ܝܢ ܟܝܢܐ ܕܐܗܐ ܥܠܡܐ ܠܐ ܥܒܕ ܥܠ ܡܪܢ ܝܫܘܥ ܡܫܝܚܐ. ܐܬܐ ܠܗ ܒܓܘܓܐ ܥܠܗ. ܐܝܟ ܕܐܡܝܪܗ ܩܐ ܕܝܢ ܡܪܢ ܒܗܡܙܡܢܗ ܓܘ ܐܘܢܓܠܝܘܢ ܕܝܘܚܢܢ، ܐܡܝܪܗ ܩܐ ܕܝܢ ܦܘܚܐ ܟܐ ܫܡܥܬ ܠܗ ܩܠܗ، ܐܝܢܐ ܠܐ ܝܕܥܬ ܡܐܝܟܐ ܟܐ ܐܬܐ ܘܠܐܝܟܐ ܟܐ ܐܙܠ. ܐܝܢܐ ܡܫܝܚܐ ܟܐ ܝܕܥ ܡܐܝܟܐ ܟܐ ܐܬܐ ܘܠܐܝܟܐ ܟܐ ܐܙܠ. ܩܐ ܒܘܬ ܕܐܗܐ ܩܐ ܦܘܚܐ ܟܐ ܐܡܪ ܫܬܘܩ، ܟܐ ܫܬܩ، ܩܠܗ ܟܐ ܩܛܥ ܠܗ. ܩܐ ܒܘܬ ܕܐܗܐ ܦܘܚܐ ܘܠܦ̈ܐ ܐܕܝܘܡ ܗܘܐ ܠܗܘܢ ܟܠܗ ܙܒܛ ܬܚܘܬ ܐܩܠܬ̈ܐ ܕܐܠܗܢ ܕܝܠܗ ܝܫܘܥ ܡܫܝܚܐ. ܓܘ ܕܗܝ ܐܝܡܢ ܕܡܪܢ ܒܐܬܝܐ ܝܠܗ ܓܘ ܕܗܘ ܠܝܠܐ ܚܫܟܢܐ ܘܠܦ̈ܐ ܐܝܟ ܕܐܡܝܪܝ ܘܫܪܟܐ، ܒܐܬܝܐ ܝܠܗ ܒܓܘܓܐ ܝܠܗ ܥܠ ܦܬܐ ܕܡܝܐ. ܬܠܡܝ̈ܕܐ ܡܢ ܙܕܘܥܬܝܗܝ ܫܒܘܩ ܡܢ ܡܢܕܝܢ̈ܐ ܐܚܪ̈ܢܐ، ܓܫܘܩܐ ܝܢܐ ܒܚܙܝܐ ܝܢܐ ܐܝܟ ܕܐܢ ܚܕ image، ܚܕ خيال ܗܘܐ ܠܗ ܒܐܬܝܐ ܠܓܒܐ ܕܝܗ. ممكن ܒܠܟܐ ܡܢ ܠܐ ܝܗܘܐ ܒܙܕܥܝܐ ܩܕ ܢܦܠܝ ܗܘܘ ܓܘ ܡܝܐ، ܣܒܒ ܨܚܝܐ ܝܢܐ، ܒܠܟܐ ܝܕܥܝ ܙܚܝܬܐ. ܐܝܢܐ ܐܢܝ ܒܘܫ ܙܘܕܐ ܙܕܥ ܠܗܘܢ ܐܝܡܢ ܕܚܙܐ ܠܗܘܢ ܩܕ ܚܕ ܐܢܫܐ ܗܘܐ ܠܗ ܒܓܘܓܐ ܠܡܝܐ. ܓܘ تاريخ ܠܐ ܝܢܐ ܚܙܝܘ ܐܗܐ ܡܢܕܝ. ܓܘ ܟܠܗ ܒܠܟܐ ܐܘܪܝܬܐ ܠܐ ܝܠܗ ܦܝܫܬܐ ܟܬܝܒܬܐ، ܠܝܬ ܐܗܐ ܡܢܕܝ ܗܘܝܐ ܝܠܗ. ܐܝܢܐ ܐܚܟܝ ܒܚܙܝܐ ܝܘܚ ܚܕ ܦܪܨܘܦܐ ܒܓܘܓܐ. ܡܢ ܕܗܝ ܫܘܪܐ ܠܗܘܢ ܒܙܕܥܝܐ. ܓܘ ܕܗܝ ܩܕ ܡܫܝܚܐ ܩܘܪܒܢ ܠܟܣܠܗ، ܐܝܢܐ ܗܠܐ ܠܐ ܝܠܗ ܣܝܩܐ ܓܘ ܠܘܬܟܐ. ܩܘܪܒܢ ܠܟܣܠܗ ܘܗܘ ܟܠܝܐ ܥܠ ܦܬܐ ܕܡܝܐ. ܫܘܒܚܐ ܠܫܡܘܟ ܝܐ ܡܪܢ ܝܫܘܥ ܡܫܝܚܐ. ܟܠܝܐ ܥܠ ܦܬܐ ܕܡܝܐ، ܐܡܝܪܗ ܩܐ ܬܠܡܝ̈ܕܗ ܐܢܐ ܗܡܙܡܢ̈ܐ ܓܢܒܪ̈ܐ ܩܕ ܐܕܝܘܡ ܐܢܐ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ، ܩܕ ܐܡܝܪܗ ܓܘ ܩܦܠܐܘܢ ܕ14 ܓܪܓܐ ܕ27، ܐܡܝܪܗ ܩܐ ܬܠܡܝ̈ܕܗ: ܗܘܝܡܘܢ ܠܒܢ̈ܐ، ܐܢܐ ܝܘܢ، ܠܐ ܙܕܥܝܬܘܢ. تشجعوا، أنا هو، لا تخافوا. Take courage, it is I, don't be afraid. ܐܗܐ ܡܫܝܚܐ ܐܡܝܪܐ ܠܗ ܩܐ ܬܠܡܝ̈ܕܐ ܕܝܗ، ܩܕ ܡܘܠܦ ܠܗ ܩܐ ܬܠܡܝ̈ܕܐ ܕܝܗ: ܗܘܝܡܘܢ ܠܒܢ̈ܐ، ܣܒܒ ܐܢܐ ܝܘܢ ܐܠܗܐ ܕܟܠܝܐ ܝܘܢ ܥܠ ܦܬܐ ܕܡܝܐ. ܐܢ ܩܐ ܕܝܝ ܒܚܙܝܐ ܝܬܘܢ ܟܠܝܐ ܝܘܢ ܥܠ ܦܬܐ ܕܡܝܐ، ܐܚܬܘܢ ܠܐ ܙܕܥܝܬܘܢ، ܣܒܒ ܗܝܟ ܚܕ ܟܪ ܕطبيعة ܟܠܗ ܠܐ ܥܒܕܐ ܥܠܘܟܘܢ، ܠܐ ܠܦ̈ܐ، ܠܐ ܒܘܪ̈ܢܐ، ܠܐ ܐܘܠܨܢ̈ܐ، ܠܐ ܟܡܪ̈ܝܬܐ، ܠܐ ܥܓܙܝܬ̈ܐ، ܠܐ ܩܛܠܐ ܘܠܐ ܡܪܥܐ. ܠܐ ܙܕܥܝܬܘܢ، ܗܘܝܡܘܢ ܠܒܢ̈ܐ، ܐܢܐ ܝܘܢ. ܡܘܚܒ̈ܝ، ܝܕܥܝܬܘܢ ܟܡܐ ܓܗ̈ܐ ܚܒܪܐ ܕܠܐ ܙܕܥܝܬܘܢ ܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ؟ ܒܠܟܐ ܚܕܟܡܐ ܡܢܘܟܘܢ ܠܐ ܝܕܥܝ، ܐܝܢܐ ܐܚܢܢ ܒܝܠܦܐ ܝܘܚ. ܐܢܐ ܝܠܦܢ ܡܢܘܟܘܢ، ܐܚܬܘܢ ܝܠܦܐ ܝܬܘܢ ܡܢܝ، ܒܙܒܘܢܘܬܐ ܒܐܡܪܐ ܝܘܢ. ܒܐܡܪܐ ܝܢܐ ܩܕ ܚܒܪܐ ܕܠܐ ܙܕܥܝܬܘܢ، ܠܐ ܙܕܥܬ، don't be afraid، لا تخاف، ܦܝܫܬܐ ܝܠܗ ܟܬܝܒܬܐ 365 ܓܗ̈ܐ ܓܘ ܟܬܒܐ ܩܕܝܫܐ. ܝܥܢܝ ܐܝܟ ܝܘܡܢ̈ܐ ܕܫܢܬܐ ܟܠܗ. ܝܥܢܝ ܟܠ ܝܘܡ ܐܬܝ ܦܬܚܬ ܠܗ ܟܬܒܐ ܩܕܝܫܐ ܒܬ ܚܙܝܬ ܚܒܪܐ ܕܠܐ ܙܕܥܬ. ܒܝܗܒܘܟ ܝܠܗ ܠܒܐ ܐܠܗܐ. ܘܚܕܟܡܐ ܒܐܡܪܐ ܝܢܐ ܩܕ ܣܒܒ ܐܝܬܠܢ ܝܐܡܪܚ ܠܗ ܫܢܬܐ ܟܒܝܫܬܐ، ܝܢ السنة الكبيسة، ܝܢ leap year ܩܪܝ ܠܗ، ܐܝ ܙܝܕ ܚܕ ܝܘܡܐ، ܝܗܘܝ 366 ܝܘܡܢ̈ܐ. ܚܕܟܡܐ ܒܐܡܪܐ ܝܢܐ 366 ܓܗ̈ܐ ܦܝܫܬܐ ܝܠܗ ܟܬܝܒܬܐ ܐܗܐ ܚܒܪܐ ܕܠܐ تخافوا، ܠܐ ܙܕܥܬ، ܠܐ ܙܕܥܬ. Don't be afraid. ܐܝܟ ܕܐܡܝܪܝ، ܝܘܡܐܝܬ ܐܠܗܐ ܟܐ ܝܗܒܠ ܠܢ ܠܒܐ ܡܢ ܟܬܒܐ ܩܕܝܫܐ. ܐܝܢܐ ܙܕܘܥܬܐ ܕܬܠܡܝ̈ܕܐ ܝܗܘܐ ܐܗܐ، ܐܝܟ ܕܐܡܝܪܝ، ܩܕ ܗܘ image ܩܡ ܚܙܐ ܠܗ، ܡܢ ܕܐܝܢ ܫܘܪܐ ܠܗ ܒܙܕܥܝܐ. ܐܘ ܕܐܗܐ ܡܫܝܚܐ ܐܡܝܪܗ ܩܐ ܕܝܗ ܠܐ ܙܕܥܝܬܘܢ. ܡܢ ܥܠ ܠܦܐ ܕܡܝ̈ܐ ܐܡܝܪܗ ܩܐ ܕܝܗ ܠܐ ܙܕܥܝܬܘܢ. ܘܐܝܟ ܕܐܡܝܪܝ 365 ܓܗ̈ܐ ܐܗܐ ܚܒܪܐ، ܐܝܟ 365 ܝܘܡܢ̈ܐ ܦܝܫܐ ܝܠܗ ܟܬܝܒܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܡܢ سفر التكوين ܗܠ رؤيا يوحنا اللاهوتي، ܝܥܢܝ ܡܢ ܒܪܝܬܐ ܗܠ ܓܠܝܢܐ، ܡܢ Genesis ܗܠ Revelation. 365 ܓܗ̈ܐ، 366 ܓܗ̈ܐ ܡܪܝܐ ܒܝܗܒܢ ܝܠܗ ܠܒܐ ܠܐ ܙܕܥܝܬܘܢ. ܐܝܢܐ ܟܡܐ ܡܢܢ ܐܕܝܘܡ ܒܙܕܥܝܐ ܝܢܐ؟ ܒܙܕܥܝܐ ܝܘܚ ܟܠܢ. ܕܐܟܝ ܒܚܙܝܐ ܓܢܢ ܒܙܕܥܝܐ ܝܘܚ ܓܘ ܕܐܗܐ ܕܪܐ ܕ21 ܡܢ ܕܐܗܐ وباء ܕܗܘܐ ܠܗ، ܡܢ ܕܐܗܐ ܡܪܥܐ ܕܒܩܪܝܐ ܝܢܐ ܡܪܥܐ، virus، corona. ܟܡܐ ܡܢܢ ܒܙܕܥܝܐ ܝܢܐ؟ ܗܕܟ ܒܙܕܥܝܐ ܝܢܐ ܐܢܫ̈ܐ ܩܕ ܐܚܪܢܐ، ܐܝܟ ܕܐܡܝܪܝ، ܚܕܟܡܐ ܓܗ̈ܐ ܚܫܬ ܠܒܙܪܐ، ܗܠܒܬ ܠܐ ܟܣܠܢ ܓܘ ܣܘܝܕܢ، ܚܫܬ ܠܒܙܪܐ، ܒܠܟܐ ܨܒܘܢ ܒܚܝܠܐ ܕܡܨܝܐ ܕܡܫܟܚܬ ܠܗ، sanitizers، ܡܢܕܝܢ̈ܐ معقمات، ܝܠܐ ܚܝܛܐ ܓܘ ܐܘܛܘܡܒܝܠܐ، ܐܢܫܐ ܒܣܝܩܐ ܝܠܗ، ܒܚܫܐ ܝܠܗ ܠܒܙܪ، كفوف، ܒܪܐ ܐܝܕܐ ܒܐܝܕܗ، gloves ܡܬܘܒܐ ܝܠܗ، ܘܚܠ ܦܘܡܗ ܝܠܗ، ܘܚܠ ܥܝܢܗ ܝܠܗ، ܘܐܚܪܢܐ ܐܝܟ ܕܐܡܝܪܝ، ܚܕܟܡܐ ܓܗ̈ܐ ܐܘܦ ܒܨܠܐ ܕܡܨܝܐ ܡܫܟܚܬ ܐܚܪܢܐ، ܒܨܠܐ، onions ܕܡܨܝܐ ܡܫܟܚܬ ܐܚܪܢܐ ܚܕܟܡܐ ܓܗ̈ܐ ܓܘ ܒܙܪܐ. ܩܡܘܕܝ؟ ܣܒܒ ܐܢܫ̈ܐ ܒܐܡܪܐ ܝܢܐ ܫܩܘܠ ܒܨܠܐ، ܦܪܡ ܠܗ ܡܬܒ ܠܗ، ܒܦܠܓܐ ܡܬܒ ܠܗ ܓܘ ܒܝܬܘܟ، corona ܠܐ ܥܒܕ ܟܪܐ ܠܘܟ. ܘܚܕܟܡܐ ܡܢܝܗܝ ܬܘܡܐ، ܘܚܕܟܡܐ ܡܢܝܗܝ ܠܐ ܡܘܕܥܝܐ ܡܘܕܝ ܡܘܕܝ، garlic ܐܝܟ ܕܐܡܪܚ. ܘܥܠܡܐ ܕܘܠܗ ܒܠܝܓܐ ܐܕܝܘܡ، ܣܛܢܐ ܡܘܒܠܓܢ ܝܠܗ. ܚܙܚ، ܡܢ ܓܒܐ ܕܚܙܚ ܡܪܝܐ ܡܘ ܒܬ ܐܡܪ ܩܐ ܕܝܢ، ܟܠܢ ܒܬܝܒܐ ܝܘܚ ܚܙܚ ܠTV، ܚܙܚ Trump ܡܘ ܒܬ ܐܡܪ ܩܐ ܕܝܢ، ܪܐܝܣ ܕܐܡܪܝܟܐ، ܒܕܐܗܐ ܡܪܥܐ. ܟܠܢ ܬܝܒܐ ܝܘܚ ܦܪܘܓܐ ܚܙܚ CNN ܡܘ ܒܬ ܐܡܪܐ ܩܐ ܕܝܢ. ܟܠܢ ܬܝܒܐ ܝܘܚ ܦܪܘܓܐ ܚܙܚ BBC ܡܘ ܒܬ ܐܡܪܐ ܩܐ ܕܝܢ. العربية ܡܘ ܒܬ ܐܡܪܐ ܩܐ ܕܝܢ. الجزيرة ܡܘ ܒܬ ܐܡܪܐ ܩܐ ܕܝܢ. روسيا اليوم، RT ܡܘ ܒܬ ܐܡܪܐ ܩܐ ܕܝܢ. ܒܠܝܓܐ ܝܘܚ، ܣܛܢܐ ܡܘܒܠܓܢ ܝܠܗ ܒܕܐܢܝ ܡܢܕܝܢ̈ܐ، ܕܐܟܝ ܦܪܩܚ ܡܢ ܕܐܗܐ corona. ܐܝܢܐ ܗܝܟ ܚܕ ܡܢܢ ܠܐ ܝܠܗ ܒܕܝܪܐ ܩܕ ܚܙܐ ܡܪܝܐ ܡܘܕܝ ܒܐܡܪܐ ܝܠܗ ܩܐ ܕܝܢ ܓܘ ܗܡܙܡܢܗ، ܪܘܚܐ ܡܝܐ ܘܩܕܝܫܐ. ܠܐ ܙܕܥܝܬܘܢ، ܠܐ ܙܕܥܝܬܘܢ، ܡܪܝܐ ܒܐܡܪܐ ܝܠܗ. ܐܕܝܘܡ ܡܘܕܝ، ܩܡܘܕܝ ܥܠܡܐ ܗܕܟܐ ܫܓܝܫ ܠܗ؟ ܩܡܘ ܥܠܡܐ ܗܕܟܐ ܒܙܕܥܝܐ ܝܠܗ ܡܢ ܚܕ virus؟ ܝܥܢܝ ܡܘܚܒ̈ܝ، ܐܢܐ ܐܗܐ ܗܡܫܐ ܟܐ ܡܩܘܝܢ ܝܐ ܡܢܗ، ܩܡܘ ܐܚܢܢ، ܐܢܐ ܠܐ ܗܡܙܡܢ ܒܣܘܟܘܢ، ܫܒܘܩ ܗܡܙܡܢ ܒܣ ܓܢܝ. ܩܡܘ ܐܢܐ ܝܐ ܪܒ، ܐܢܐ ܐܚܟܝ ܡܢ corona ܒܬ ܡܝܬܢ؟ ܝܥܢܝ ܐܢܐ ܛܦܢ corona ܒܬ ܡܝܬܢ. ܐܚܟܝ ܐܢܐ ܒܕܐܗܐ ܡܪܥܐ ܡܝܬܢ. ܡܘܕܝ ܒܘܬ ܒܪܩܐ؟ ܒܠܟܐ ܒܪܩܐ ܒܬ ܡܚܝ ܠܝ ܒܬ ܡܝܬܢ. ܒܠܟܐ ܒܬ ܗܘܢ ܒܓܘܓܐ، ܚܕ insect، حشرة، ܚܕ ܪܚܫܐ ܪܒܐ ܙܥܘܪܐ ܒܬ ܢܝܨ ܠܝ ܒܬ ܡܝܬܢ، ܚܕ ܚܘܘܐ ܒܬ ܢܝܨ ܠܢ ܒܬ ܡܝܬܚ، ܚܕ ܥܩܪܒܐ ܒܬ ܢܝܨ ܠܢ ܒܬ ܡܝܬܚ. ܒܠܟܐ ܒܬ ܗܘܚ ܒܛܪܝܐ ܬܡܐ ܒܬ ܥܒܕܚ accident ܒܬ ܡܝܬܚ. ܒܠܟܐ ܓܘ ܛܝܪܐ ܒܬ ܢܦܠܚ ܒܬ ܡܝܬܚ. ܝܥܢܝ ܩܡܘ ܒܪܢܫܐ ܒܙܕܥܝܐ ܝܠܗ ܡܢ ܡܘܬܐ؟ ܩܡܘ؟ ܩܡܘ ܚܕ ܗܕܟܐ ܒܪܢܫܐ ܦܝܫܐ ܝܠܗ ܐܕܝܘܡ ܓܘ ܕܗܝ ܫܟܘܬܐ ܕܩܕ ܒܙܕܥܝܐ ܝܠܗ ܡܢ corona، ܠܐ ܒܥܝ ܦܠܛ ܡܢ ܒܝܬܐ؟ ܐܢ ܐܢܐ ܚܕ ܐܦܣܩܘܦܐ ܝܘܢ ܩܐ ܛܘܦܣܐ، ܠܐ ܒܥܝܢ ܐܢܫ̈ܐ ܩܪܒܢܝ ܟܣܠܝ، ܠܐ ܒܥܝܢ ܫܡܫ̈ܐ ܩܪܒܢܝ ܟܣܠܝ، ܐܘܦ ܓܘ ܪܙܐ، ܠܐ ܒܥܝܢ ܩܫ̈ܐ ܩܪܒܢܝ ܟܣܠܝ. ܝܥܢܝ ܐܝܟ ܕܐܢ ܐܢܐ ܒܚܫܒܐ ܝܘܢ ܩܕ ܐܢ ܡܪܚܩܢ ܠܗܘܢ ܐܢܫ̈ܐ ܡܢܝ، ܡܘܬܐ ܐܚܪܢܐ ܘܡܠܐܟܐ ܕܡܪܝܐ ܠܐ ܟܠܐ ܒܪܝܫܝ. ܝܥܢܝ ܗܕܟܐ ܒܪܢܫܐ ܦܝܫܠܗ ܗܝܡܢܘܬܐ ܘܒܨܪܬܐ؟ ܩܡܘ ܐܚܢܢ ܐܢ ܡܠܐܟܐ ܒܥܝܐ ܐܬܐ ܫܩܠ ܠܢ، ܒܚܫܒܐ ܝܬܘܢ ܐܢ ܗܘܚ ܚܠܘ ܐܝܕܬܢ ܒܨܒܘܢܐ ܘܒsanitizers، ܐܢܐ ܗܘܢ ܚܠܘ ܐܝܕܬܝ، ܒܚܫܒܐ ܝܬܘܢ ܡܠܐܟܐ ܒܬ ܐܬܐ ܐܡܪ ܩܐ ܕܝܝ ܐܕܝܘܡ ܠܐ ܫܩܠܢܘܟ ܣܒܒ ܕܥܩܘܡܐ ܓܢܘܟ؟ ܝܥܢܝ ܓܚܟܢ ܓܢܝ ܐܢܐ ܒܚܫܒܐ ܝܘܢ. ܚܕ ܗܕܟܐ ܢܙܢܘܬܐ ܡܛܝܐ ܝܠܗ ܒܪܢܫܐ ܩܕ ܚܫܒ ܒܕܐܢܝ ܡܢܕܝܢ̈ܐ ܒܬ ܦܐܫ ܦܘܪܩܐ؟ ܒܣ ܐܝܟܐ ܦܝܫܠܗ ܗܡܙܡܢ ܕܡܪܝܐ؟ ܠܐ ܙܕܥܝܬܘܢ، ܡܫܝܚܐ ܐܡܝܪܗ. ܠܐ ܙܕܥܚ ܡܘܚܒ̈ܝ. ܐܢܐ ܒܥܝܢ ܐܡܪܢܘܟܘܢ ܩܘܡܬܐ ܩܘܡ ܠܗ ܠܐܟܐ ܟܣܠܢ ܓܘ ܣܘܝܕܢ. ܩܕ ܝܕܥܝܬܘܢ ܡܘܬܐ ܠܐ ܝܠܗ ܒܟܘܪܘܢܐ ܐܚܟܝ. ܬܪܝ ܚܒܪ̈ܘܬܐ ܒܓܘܓܐ ܓܘ ܓܕܐ. ܬܪܝ ܚܒܪ̈ܘܬܐ ܒܓܘܓܐ ܝܢܐ ܘܗܡܙܘܡܐ، ܒܓܘܓܐ ܝܢܐ ܘܗܡܙܘܡܐ. ܚܕ ܚܒܪܐ ܗܪ ܕܘܠܗ ܗܡܙܘܡܐ، ܐܝܢܐ ܚܙܐ ܠܗ ܩܕ ܚܒܪܗ ܠܐ ܝܠܗ ܓܘܘܒܗ. ܠܝܬܢ ܩܠܐ ܕܚܒܪܗ، ܐܚܪܢܐ ܕܘܢܐ ܡܘܟܝܦܐ ܪܫܝܗܝ ܒܓܘܓܐ، ܐܝܟ ܕܐܝܬܢ ܥܕܬ. ܗܘ ܚܒܪܐ ܚܙܐ ܠܗ ܩܕ ܚܒܪܗ ܠܐ ܝܠܗ، ܠܝܬ ܩܠܗ ܐܚܪܢܐ. ܡܢ ܢܓܣܬܢ ܦܪܬܐ ܠܗܕܟܐ ܠܒܬܪܐ ܓܫܩ، ܐܝܢܐ ܚܒܪܗ ܢܦܝܠܐ ܓܘ ܓܕܐ. ܡܘܕܝ ܗܘܐ ܠܗ؟ ܐܝܟ ܕܝܢܐ ܒܓܘܓܐ، ܐܬܝܬܐ ܝܠܗ ܚܕ ܐܬܡܒܝܠ. ܚܕ ܟܐܦܐ ܗܘܝܐ ܝܠܗ ܚܘܬ ܬܝܪ ܕܐܬܡܒܝܠ، ܢܕܝܐ ܝܠܗ ܡܢ ܚܘܬ ܬܝܪ ܕܐܬܡܒܝܠ، ܐܬܝܐ ܝܠܗ ܩܝܬܐ ܓܘ ܪܫ ܕܐܘܐ ܐܢܫܐ. ܗܪ ܒܫܘܦܗ ܡܝܬܐ ܝܠܗ. ܒܫܘܦܗ ܡܝܬ ܠܗ ܓܘ ܓܕܐ. ܡܘܪܘܢ ܠܝ، ܒܟܘܪܘܢܐ ܡܝܬ ܠܗ ܐܢܫܐ؟ ܘܟܡܐ ܡܢܗ ܒܪܘܕܢܐ، ܟܡܐ ܡܢܗ ܒ earthquakes. ܐܢܝ ܡܘ ܒܟܘܪܘܢܐ ܝܢܐ ܒܡܝܬܐ؟ ܐܝܢܐ ܪܒܐ، ܪܒܐ مبالغة ܗܘܐ ܠܗ، ܪܒܐ exaggeration ܗܘܐ ܠܗ ܒܕܐܗܐ ܡܢܕܝ. ܗܘܝ ܚܛܪܓܡ ܡܘܚܒ̈ܝ، ܐܚܢܢ ܡܢ ܡܘܬܐ ܠܐ ܙܕܥܚ. ܓܪܓ ܠܐ ܙܕܥܚ ܡܢ ܡܘܬܐ. ܡܘܬܐ ܝܠܗ حق. ܐܝܟܐ ܒܬ ܥܪܩܢ ܡܢ ܡܪܝܐ؟ ܐܝܟܐ ܒܬ ܥܪܩܢ؟ ܡܘܪܘܢ ܠܝ. ܝܥܢܝ، ܐܝܟ ܕܐܡܝܪܗ ܓܘ ܨܠܘܬܐ، ܐܢ ܐܣܩܢ ܠܫܡܝܐ ܐܢܬ ܬܡܐ ܝܘܬ. ܐܢ ܨܠܢ ܓܘ ܥܘܡܩܐ ܕܐܪܥܐ ܨܠܢ ܛܫܢ ܠܗ ܓܢܝ، ܐܢܐ ܐܢܬ ܬܡܐ ܝܘܬ. ܐܢ ܐܙܠܢ ܓܘ ܝܡܬ̈ܐ، ܘܐܢ ܐܣܩܢ ܛܘܪ̈ܢܐ، ܘܐܢ ܗܘܝ ܠܝ ܓܘܠܦܢ̈ܐ ܐܝܟ ܕܐܡܝܪܗ ܓܘܠܦ̈ܐ، ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܘܦܪܚܢ ܐܝܟ ܢܫܪܐ ܗܘܢ، ܐܢܬ ܗܪ ܝܘܬ ܬܡܐ. ܐܝܟܐ ܒܬ ܥܪܩܚ ܡܢ ܡܘܬܐ؟ ܠܐ ܙܕܥܚ. ܠܐ ܙܕܥܝܬܘܢ، ܡܫܝܚܐ ܐܡܝܪܗ. ܐܢܫܐ مؤمن ܠܐ ܙܕܥ. ܚܕ ܐܢܫܐ ܕܐܝܬ ܠܗ ܝܫܘܥ ܡܫܝܚܐ ܓܘ ܦܓܪܐ ܕܝܗ، ܓܘ ܗܝܡܢܘܬܐ ܕܝܗ، ܐܢܫܐ ܠܐ ܙܕܥ. ܐܝܢܐ ܚܕ ܐܢܫܐ ܒܙܕܥܝܐ ܝܠܗ ܩܡܘܕܝ؟ ܐܝܟ ܕܐܡܝܪܗ ܩܐ ܕܝܢ ܓܘ ܝܘܚܢܢ ܩܦܠܐܘܢ 3 ܓܪܓܐ ܕ6، 36، ܒܐܡܪܐ ܝܠܗ: ܡܢܝ ܕܗܡܢ ܒܒܪܘܢܐ. ܚܙܝܡܘܢ، ܐܚܬܘܢ ܝܬܘܢ ܡܗܘܡܢ̈ܐ ܒܒܪܘܢܐ. ܡܘܚܒ̈ܝ، ܒܒܪܘܢܐ ܕܐܠܗܐ ܐܚܬܘܢ ܡܗܘܡܢ̈ܐ ܝܬܘܢ. ܡܢܝ ܕܗܡܢ ܒܒܪܘܢܐ ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ. ܐܘܦܢ ܡܝܬܬ ܐܢܬ ܐܝܬ ܠܘܟ ܚܝ̈ܐ ܐܒܕܝܢܝ̈ܐ، eternal life، حياة أبدية ܐܝܬ ܠܘܟ ܐܢܬ. ܘܡܢܝ ܕܠܐ ܗܡܢ ܒܒܪܘܢܐ، ܝܥܢܝ ܒܡܪܢ ܝܫܘܥ ܡܫܝܚܐ، ܠܐ ܚܙܐ ܚܝ̈ܐ. ܠܐ ܚܙܐ ܚܝ̈ܐ، ܐܠܐ ܟܪܒܐ ܕܐܠܗܐ ܡܥܪܩܘܠܐ ܝܠܗ ܥܠܘܗ، ܒܬ ܦܐܫ ܥܠܘܗ، غضب الله، the wrath of God ܒܬ ܦܐܫ ܥܠܘܗ. ܠܐ ܚܙܐ ܚܝ̈ܐ، ܠܐ ܓܘ ܕܐܗܐ ܕܘܢܝܐ ܘܠܐ ܓܘ ܕܗܝ ܕܘܢܝܐ ܐܚܪܬܐ. ܩܐ ܒܘܬ ܕܐܗܐ ܐܚܢܢ ܩܡܘܕܝ ܝܘܚ ܒܙܕܥܝܐ؟ ܠܐ ܙܕܥܝܬܘܢ، ܡܫܝܚܐ ܐܡܝܪܗ ܩܐ ܬܠܡܝ̈ܕܗ، ܩܐ ܕܝܝ ܙܐ ܩܐ ܕܝܘܟܘܢ ܒܐܡܪܐ ܝܠܗ، ܠܐ ܙܕܥܝܬܘܢ. ܐܢܐ ܝܘܢ، ܝܫܘܥ ܡܫܝܚܐ ܒܐܡܪܐ ܝܠܗ. ܬܚܘܪܘܢ ܓܘ ܐܘܢܓܠܝܘܢ ܕܝܘܚܢܢ، ܡܪܢ ܐܡܝܪܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܚܝ̈ܐ ܝܢܐ ܒܐܝܕܐ ܕܡܪܝܐ، ܒܡܪܢ ܝܫܘܥ ܡܫܝܚܐ. ܘܐܢܬ ܕܝܘܬ ܗܘܡܢܐ ܒܝܗ ܠܐ ܙܕܥܬ. ܡܪܢ ܐܡܝܪܗ: ܐܢܐ ܝܘܢ ܢܘܚܡܐ ܘܚܝ̈ܐ، قيامة، resurrection، ܘlife. ܡܫܝܚܐ ܐܡܝܪܗ: ܐܢܐ ܝܘܢ ܪܥܝܐ ܛܒܐ، ܐܢܐ ܝܘܢ ܐܘܪܚܐ، ܐܢܐ ܝܘܢ ܦܠܡ، ܐܢܐ ܝܘܢ ܠܚܡܐ ܡܢ ܫܡܝܐ ܨܠܐ ܠܝ، ܐܢܐ ܝܘܢ. ܝܥܢܝ ܡܫܝܚܐ ܒܥܐ ܐܡܪ ܝܗܘܐ ܐܠܗܐ ܒܓܢܗ ܐܢܐ ܝܘܢ، تجسد ܥܒܕ ܠܝ، ܫܪܐ ܠܝ ܓܘܘܟܘܢ، ܐܬܐ ܠܝ ܥܠ ܩܝܣܐ ܕܙܩܝܦܐ، ܚܝ̈ܐ ܝܗܒ ܠܝ ܩܐ ܕܝܘܟܘܢ، ܚܘܕܬ ܠܝ ܚܝ̈ܐ ܩܐ ܕܝܘܟܘܢ، ܒܢܛܪܘܟܘܢ ܝܘܢ ܒܕܐܗܐ ܥܠܡܐ، ܐܢܝ ܕܝܬܘܢ ܗܘܡܢܐ ܒܫܡܝ ܩܕܝܫܐ، ܘܒܬ ܢܛܪܢܘܟܘܢ ܘܒܬ ܡܣܩܢܘܟܘܢ ܠܡܠܟܘܬܐ ܐܒܕܝܢܝܬܐ. ܐܘܦܢ ܡܝܬܚ ܐܚܢܢ، ܐܘܦܢ ܦܝܫܚ ܛܡܪ̈ܐ ܓܘ ܠܒܐ ܕܐܪܥܐ ܡܘܚܒ̈ܝ، ܐܝܢܐ ܚܝ̈ܢ ܐܣܝܪ̈ܐ ܝܢܐ ܒܝܫܘܥ ܡܫܝܚܐ. ܐܣܝܪ̈ܐ ܝܢܐ ܒܝܫܘܥ ܡܫܝܚܐ. ܕܐܟܝ ܕܐܢܐ ܚܝܐ ܝܘܢ، ܡܢܝ ܕܗܡܢ ܒܝܝ ܐܘܦ ܗܘ ܒܬ ܚܝܐ. ܐܚܢܢ ܐܝܐ ܝܠܗ ܗܝܡܢܘܬܐ ܕܝܢ. ܐܝܢܐ ܐܢܐ ܠܐ، ܡܪܘܟܘܢ ܕܢ ܬܝܒܐ ܚܙܢ ܐܕܝܘܡ ܣܥܬ ܟܡܐ ܝܠܗ، ܩܕ ܬܪܡܦ، ܚܕ رئيس الجمهورية، ܩܕ ܚܕ ܒܪܢܫܐ ܝܠܗ، ܐܕܝܘܡ ܐܝܬ ܩܘܕܡܐ ܝܠܗ ܒܬ ܡܝܬ ܒܬ ܐܙܠ، ܒܣܦܪܢ ܚܙܐ ܬܪܡܦ ܡܘ ܒܬ ܐܡܪ ܠܝ. ܚܙܝܡܘܢ ܗܠ ܐܝܟܐ ܪܦܝ ܠܗ ܗܝܡܢܘܬܐ ܕܝܝ. ܠܐ ܙܕܥܚ ܡܘܚܒ̈ܝ. ܗܝܟ ܥܕܢܐ ܠܐ ܙܕܥܚ، ܠܐ ܡܢ ܟܘܪܘܢܐ، ܠܐ ܡܢ ܡܪܥܐ، ܠܐ ܡܢ ܡܘܬܢ̈ܐ. ܫܒܘܩܘܢ ܐܬܢ ܡܢܘܟܘܢ ܘܓܫܩܚ ܓܘ ܗܡܙܡܢ ܕܡܪܝܐ. ܐܚܢܢ ܐܝܢܝ ܝܠܗ ܒܬ ܡܚܝܐ ܠܢ. ܓܫܩܚ ܚܕܟܐ ܕܥܪܚ ܠܒܬܪܐ ܓܘ عهد القديم، ܓܘ Old Testament، ܝܥܢܝ ܥܬܝܩܬܐ. ܒܬ ܚܙܚ ܓܘ ܡܦܩܢܐ، ܝܥܢܝ خروج، ܝܥܢܝ Exodus، ܩܦܠܐܘܢ 12 ܘܓܪܓܐ ܕ7، ܐܝܢܝ ܕܗܡܫܐ ܐܚܢܢ ܩܪܝܘܚ ܩܐ ܕܝܘܟܘܢ ܓܘ ܥܐܕܐ ܕܦܨܚܐ. ܡܘܕܝ ܝܠܗ ܡܪܝܐ ܒܦܩܕܐ ܩܐ ܡܘܫܐ؟ ܒܐܡܪܐ ܝܠܗ ܩܐ ܕܝܗ، ܫܩܠܬ ܚܕ، ܐܡܪܬ ܩܐ ܒܢܝ̈ ܝܣܪܝܠ ܩܕ ܫܩܠܝ ܚܕ ܥܪܒܐ، ܙܥܝܐ ܕܥܪܒܐ، ܦܪܐ. ܒܬ ܦܪܡܝܬܘܢ ܝܠܗ. ܒܬ ܦܪܡܝܬܘܢ ܝܠܗ. ܘܕܡܗ ܒܬ ܡܚܝܬܘܢ ܥܠ ܫܝܦܢ̈ܐ ܘܣܪܕܪ ܕܬܪܥܐ ܕܝܘܟܘܢ. ܒܬ ܡܚܝܬܘܢ ܠܗ. ܓܘ ܕܗܝ ܕܘܟܐ ܕܝܬܘܢ ܝܬܝܒܐ ܒܐܟܠܐ، ܒܬ ܡܚܝܬܘܢ ܠܗ ܕܡܐ ܥܠ ܕܗܘ ܫܝܦܢ̈ܐ ܘܣܪܕܪ ܕܬܪܥܐ ܕܝܘܟܘܢ. ܝܥܢܝ القائمتين والعتبة العليا في البيوت، ܒܟܬܒܐ ܝܠܗ ܒܠܫܢܐ ܥܪܒܝܐ. ܝܢ door frames ܕܬܪܥܐ. ܘܓܘ ܓܪܓܐ ܕ13 ܒܐܡܪܐ ܝܠܗ، ܗܪ ܡܢ ܩܦܠܐܘܢ ܕ12 ܡܦܩܢܐ، ܒܐܡܪܐ ܝܠܗ ܓܘ ܓܪܓܐ ܕ13: ܒܬ ܗܘܐ ܐܠܘܟܘܢ ܕܡܐ ܠܢܝܫܢܩܐ ܥܠ ܒܬ̈ܐ ܕܐܚܬܘܢ ܬܡܐ ܝܬܘܢ. ܒܬ ܚܙܢ ܠܕܡܐ ܘܒܬ ܥܒܪܢ ܡܢ ܥܠܘܟܘܢ، ܘܠܐ ܗܘܝܐ ܓܘܘܟܘܢ ܡܚܘܬܐ ܠܬܠܘܩܐ. ويكون لكم الدم علامة على البيوت التي أنتم فيها، فأرى الدم وأعبر عنكم، فلا يكون عليكم ضربة للهلاك. ܐܕܝܘܡ ܡܘܚܒ̈ܝ، ܐܢ ܒܚܕ ܕܡܐ ܕܥܪ̈ܒܐ ܩܕ ܝܗܘܕܝ̈ܐ ܩܡ ܡܚܝ ܠܗܘܢ ܥܠ ܫܝܦܢ̈ܐ ܘܣܪܕܪ ܕܬܪܥܐ ܕܝܗܝ، ܩܡܘܕܝ؟ ܣܒܒ ܡܪܝܐ ܐܡܝܪܗ: ܐܕܝܘܡ ܒܬ ܥܒܪܢ ܟܠ ܒܘܟܪܐ، ܝܥܢܝ first born، ܗܘ ܒܟܪ، ܗܘ ܒܪܘܢܐ ܩܕܡܝܐ ܕܝܠܗ ܒܪܝܐ، ܡܢ ܦܪܥܢܐ ܘܡܢ ܚܝܘܢ̈ܐ، ܟܠܗ ܒܬ ܫܩܠܢ ܠܗܘܢ، ܟܠܗ ܒܬ ܡܝܬܝ. ܐܝܢܐ ܐܝܡܢ ܕܚܙܢ ܕܡܐ، ܕܡܐ ܒܬ ܚܙܢ ܥܠ ܫܝܦܢ̈ܐ ܘܣܪܕܪ ܕܬܪܥܐ ܕܝܘܟܘܢ، ܐܢܐ ܒܬ ܥܒܪܢ ܡܢ ܒܪܝܫܘܟܘܢ، ܡܘܬܢܐ ܠܐ ܗܘܐ، هلاك ܠܐ ܗܘܐ ܐܠܘܟܘܢ. ܐܚܢܢ ܡܘܚܒ̈ܝ، ܐܝܐ ܓܪܓ ܦܪܡܝܚ ܠܗ، ܐܢ ܚܕ ܕܡܐ ܕܥܪܒܐ ܦܘܪܩ ܠܗ ܩܐ ܒܢܝ̈ ܝܣܪܝܠ، ܒܣ ܟܡܐ ܒܘܫ ܙܘܕܐ ܕܡܐ ܕܒܪܘܢܐ ܕܐܠܗܐ ܕܗܘܐ ܠܗ ܚܘܣܝܐ ܒܘܬ ܚܛܪ ܕܝܝ ܚܛܝܐ، ܟܡܐ ܒܬ ܦܪܩ ܠܝ ܡܢ ܚܛܝܬܐ ܘܡܢ ܡܘܬܐ ܘܡܢ ܣܛܢܐ ܕܝܢܐ ܒܘܫ ܐܢܢܩܝܐ ܩܐ ܕܝܝ ܡܢ coronavirus، ܩܕ ܐܢܐ ܝܬܝܒܐ ܬܚܡܘܢܐ ܒܝܗ. ܐܚܢܢ ܠܕܐܗܐ ܓܪܓ ܬܚܡܢܚ. ܐܢܐ ܘܐܚܬܘܢ ܦܝܫܐ ܝܘܚ ܪܫܝܡܐ، ܐܢܐ ܘܐܚܬܘܢ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܩܐ ܕܝܝ ܘܩܐ ܕܝܘܟܘܢ، ܐܝܟ ܒܐܡܪܐ ܝܠܗ ܝܘܚܢܢ ܓܘ ܐܘܢܓܠܝܘܢ ܕܝܗ، ܦܝܫܐ ܝܠܗ ܝܗܒܐ ܩܐ ܕܝܢ ܫܘܠܛܢܐ، authority، ܩܕ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܦܝܫܚ ܩܪܝܐ ܡܘܚܒ̈ܝ، ܒܡܥܡܘܕܝܬܐ، بتبني، ܐܚܢܢ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܐܢ ܒܒܐ ܘܝܡܐ ܟܐ ܡܚܒܝ ܩܐ ܒܢܘܢ̈ܐ، ܒܣ ܟܡܐ ܒܘܫ ܙܘܕܐ ܐܠܗܐ ܡܒܪܘܝܐ ܕܫܡܝܐ ܘܐܪܥܐ ܟܐ ܡܚܒ ܩܐ ܕܝܝ ܘܩܐ ܕܝܘܟܘܢ. ܐܝܟ ܕܡܪܢ ܐܡܝܪܗ ܩܐ ܕܝܢ، ܐܡܝܪܗ: ܐܢ ܒܪܘܢܘܟ ܛܠܒ ܠܚܡܐ ܡܢܘܟ، ܩܡܘ ܗܕܟ ܠܐ ܟܐܦܐ ܝܗܒܬ ܠܗ؟ ܘܐܢ ܚܘܘܐ ܛܠܒ ܡܢܘܟ، ܠܐ، ܢܘܢܐ ܛܠܒ ܡܢܘܟ، ܠܐ ܚܘܘܐ ܦܫܛܬ ܩܐ ܕܝܗ؟ ܐܡܪܐ ܝܠܗ ܐܚܬܘܢ ܕܝܬܘܢ ܒܝܫ̈ܐ، ܝܕܥܝܬܘܢ ܡܢܕܝܢ̈ܐ ܨܦܝܝ ܝܗܒܝܬܘܢ ܩܐ ܒܢܘܢܘܟܘܢ، ܒܣ ܟܡܐ ܒܘܫ ܙܘܕܐ ܒܒܘܟܘܢ، ܐܝܟ ܒܐܡܪܐ ܝܠܗ ܓܘ ܠܘܩܐ، ܪܘܚܐ ܕܩܘܕܫܐ ܒܬ ܝܗܒܠ ܠܗ ܩܐ ܕܐܢܝ ܕܗܡܢܝ ܒܝܗ. ܩܐ ܒܘܬ ܕܐܗܐ ܐܢܐ ܘܐܚܬܘܢ ܡܘܚܒ̈ܝ، ܠܐ ܒܕܡܐ ܕܥܪܒܐ، ܐܝܟ ܒܢܝ̈ ܝܣܪܝܠ ܡܚܝ ܠܗܘܢ، ܐܚܢܢ ܒܕܡܐ ܕܦܐܪܐ ܕܐܠܗܐ. هو ذا حمل الله، ܐܗܐ ܝܠܗ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ، the Lamb of God. ܐܚܢܢ ܒܕܡܐ ܕܒܪܘܢܐ ܕܐܠܗܐ ܦܝܫܐ ܝܘܚ ܡܚܝܐ، ܠܐ ܥܠ ܬܪܥܐ، ܐܠܐ ܠܒܘ̈ܬܢ ܝܢܐ ܬܪܥܐ ܕܪܘܚܐ ܕܩܘܕܫܐ. ܦܓܪܐ ܕܝܢ ܗܘܝܐ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܐܢ ܗܘܡܢܐ ܝܘܚ ܒܡܪܢ ܝܫܘܥ ܡܫܝܚܐ، ܪܘܚܐ ܕܡܪܝܐ ܝܠܗ ܓܘܢ، ܐܚܢܢ ܗܝܟ ܥܕܢܐ ܠܐ ܙܕܥܚ ܡܘܚܒ̈ܝ، ܠܐ ܡܢ ܟܘܪܘܢܐ، ܘܠܐ ܡܢ viruses ܐܚܪ̈ܢܐ، ܘܠܐ ܡܢ ܡܘܬܢܐ، ܘܠܐ ܡܢ ܡܢܕܝ ܐܚܪܢܐ. ܠܐ ܙܕܥܚ ܡܘܚܒ̈ܝ، ܗܝܟ ܥܕܢܐ ܠܐ ܙܕܥܚ. ܘܐܚܪܬܐ ܐܢ ܐܬܚ ܐܡܪܚ ܠܗ، ܐܝܟ ܕܐܡܝܪܝ ܒܫܪܝܬܐ، ܝܥܢܝ ܐܚܢܢ ܕܐܟܝ ܡܨܚ ܥܩܡܚ ܠܗ ܓܢܢ ܡܢ، ܝܢ ܐܝܕܬܢ ܬܡܙܚ ܠܗܘܢ ܡܢ ܡܠܐܟܐ ܕܡܘܬܐ ܐܝܡܢ ܕܒܟܠܝܐ ܝܠܗ ܒܪܝܫܢ، ܕܐܟܝ ܡܨܚ؟ ܗܝܟ ܥܕܢܐ ܠܐ ܡܨܚ. ܐܝܟ ܕܐܡܝܪܝ، ܐܝܡܢ ܕܒܣܡܐ ܠܗ ܡܠܐܟܐ ܒܬ ܫܩܠ ܠܢ. ܐܢ ܗܘܚ ܠܐ ܒܚܝܦܐ ܒܨܒܘܢܐ، ܐܠܐ ܗܘܚ ܓܘ ܗܣܦܝܛܠܐ ܒܓܢܗ ܙܐ ܐܠܗܐ ܒܬ ܫܩܠ ܠܢ. ܒܬ ܫܕܪ ܠܗ ܡܠܐܟܐ ܘܒܬ ܫܩܠ ܠܢ. ܠܐ ܙܕܥܚ ܡܘܚܒ̈ܝ، ܗܝܟ ܥܕܢܐ ܠܐ ܙܕܥܚ. ܝܥܢܝ ܓܫܩܘܢ ܓܘ ܗܡܙܡܢ ܕܡܪܝܐ، ܕܢܝܐܝܠ ܢܒܝܐ ܒܘܚܠ ܠܗܘܢ ܒܝܗ، ܩܡ ܕܪܐ ܠܗ ܐܝܟܐ؟ ܓܘ ܓܘܒܐ، ܝܢ ܓܘܒܐ ܕܐܪ̈ܝܘܬܐ، den، ܝܩܪܝ ܠܗ. ܩܡ ܕܪܝ ܠܗ ܓܘ ܓܘܒܐ ܕܐܪ̈ܝܘܬܐ، ܐܪ̈ܝܘܬܐ ܡܘܟܦܢܐ ܡܢ ܒܚܠܢܘܬܐ ܕܪܝ ܠܗܘܢ ܩܐ ܕܢܝܐܝܠ ܬܡܐ، ܒܥܝܐ ܦܪܩܝ ܗܘܘ ܡܢܗ. ܐܝܢܐ ܐܠܗܐ ܩܡ ܦܨܝ ܠܗ. ܛܥܝܬ، ܐܠܗܐ ܩܡ ܦܨܝ ܠܗ. ܓܘ ܕܢܝܐܝܠ 6 ܓܪܓܐ ܕ22، ܩܕ ܐܝܡܢ ܒܚܙܝܐ ܝܘܚ ܐܠܗܐ ܩܡ ܕܐܟܝ ܦܘܨܝ ܠܗ ܩܐ ܕܢܝܐܝܠ ܢܒܝܐ، ܗܪ ܕܗܝ ܥܕܢܐ ܙܐ ܒܚܙܝܐ ܝܘܚ ܐܘܦ ܓܘ ܕܢܝܐܝܠ ܩܦܠܐܘܢ 3 ܓܪܓܐ ܕ24 ܠ25، ܒܘܬ ܕܐܢܝ ܬܠܬܐ ܓܢܬ̈ܐ ܕܩܡ ܕܪܝ ܠܗܘܢ ܓܘ ܐܬܘܢܐ، ܓܘ ܚܕ ܬܢܘܪܐ ܕܢܘܪܐ، ܒܠܗܝܐ ܒܠܟܐ درجة حرارة ܕܝܗ ܒܣܩܐ ܝܗܘܐ ܒܐܠܦܐ ܫܚܝܢܘܬܐ. ܩܡ ܕܪܝ ܠܗܘܢ ܬܡܐ ܩܕ ܦܪܩܝ ܗܘܘ ܡܢܗ، ܣܒܒ ܒܚܘܠܐ ܝܗܘܘ ܒܝܗ. ܒܬ ܚܙܚ ܓܘ ܟܬܒܐ ܩܕܝܫܐ ܪܒܐ ܓܗ̈ܐ ܡܢ ܣܢܝܬܐ ܘܡܢ حقد، ܡܢ ܒܚܠܢܘܬܐ ܥܒܝܕܐ ܝܢܐ ܡܢܕܝܢ̈ܐ ܚܪܒܐ ܩܐ ܚܕܟܡܐ ܐܢܫ̈ܐ، ܐܝܢܐ ܐܠܗܐ ܗܘܝܐ ܝܠܗ ܡܢܝܗܝ ܡܘܪܡܐ ܠܗ. ܐܘܦ ܝܘܣܦ، ܐܚܘܢܘ̈ܬܗ ܒܘܚܠ ܠܗܘܢ ܒܝܗ، ܩܡ ܕܪܝ ܠܗ ܓܘ ܒܝܪܐ، ܐܝܢܐ ܐܠܗܐ ܩܡ ܡܪܡ ܠܗ ܠܥܠ ܡܢܝܗܝ. ܐܘܦ ܐܢܬ ܘܐܢܬܝ ܕܝܘܬ ܒܫܡܥܐ ܐܠܝ، ܐܝܡܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܟܠ ܡܢܕܝ ܕܥܒܕܝܬܘܢ ܝܠܗ ܕܗܘܐ ܩܐ ܚܩܪܐ ܕܡܪܝܐ، ܐܘܦܢ ܟܠܝ ܕܪܩܘܒܠܘܟ، ܐܘܦܢ ܥܓܙܝ ܠܟ، ܐܢ ܟܠ ܡܢܕܝܢ̈ܐ ܕܥܒܕܝ، ܗܡܢܝܬܘܢ ܐܚܟܝ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܬ ܡܪܡ ܠܘܟܘܢ ܠܥܠ ܡܢ ܟܠ ܡܢܕܝ، ܘܕܫܡܢܘܟܘܢ ܟܠܗ ܒܬ ܡܬܒ ܠܗܘܢ ܬܚܘܬ ܐܩܠܬ̈ܐ ܕܝܘܟܘܢ. ܐܗܐ ܝܠܗ ܩܘܠܐ ܕܡܪܝܐ، ܐܗܐ ܝܠܗ كلمة الرب، ܐܗܐ ܝܠܗ the word of God ܩܐ ܕܝܢ ܦܝܫܐ ܝܠܗ ܝܗܒܐ ܡܘܚܒ̈ܝ. ܐܝܟ ܕܐܡܝܪܝ، ܐܢܝ ܬܠܬܐ ܓܢܬ̈ܐ ܩܡ ܕܪܝ ܠܗܘܢ ܓܘ ܐܬܘܢܐ ܕܢܘܪܐ، ܒܠܗܝܐ ܝܠܗ ܢܘܪܐ، ܣܒܒ ܒܘܚܠ ܠܗܘܢ ܒܝܗ ܟܠܕܝ̈ܐ. ܐܝܢܐ ܒܐܬܝܐ ܝܠܗ ܢܒܘܟܕܢܨܪ، ܒܩܘܪܐ ܝܠܗ، ܒܐܡܪܐ ܝܠܗ: ܠܐ ܝܗܘܐ ܬܠܬܐ ܓܢܬ̈ܐ ܕܪܝܐ ܠܘܟܘܢ ܓܘ ܬܢܘܪܐ؟ ܐܡܝܪܗܘܢ: ܗܐ. ܐܡܝܪܗ: ܐܢܐ ܕܘܢ ܒܚܙܝܐ ܐܪܒܥܐ، ܘܚܕ ܒܕܡܝܐ ܝܠܗ ܠܐܠܗܐ، ܒܕܡܝܐ ܝܠܗ ܠܒܪܘܢܐ ܕܐܠܗ̈ܐ. ܗܕܟܐ ܡܬܘܒܐ ܝܠܗ. ܝܥܢܝ ܐܢ ܒܚܙܝܐ ܝܗܘܐ ܩܕ ܐܘ ܕܝܗܘܐ ܐܪܒܥܐ ܓܘܗ ܡܢܝ ܝܗܘܐ؟ ܝܗܘܐ ܝܫܘܥ ܡܫܝܚܐ. ܝܫܘܥ ܡܫܝܚܐ ܒܓܢܗ. ܓܘܗ ܩܡ ܦܨܝ ܠܗܘܢ، ܡܢ ܕܗܘ ܢܘܪܐ ܩܡ ܦܨܝ ܠܗܘܢ. ܐܢ ܝܗܘܐ ܐܝܟ ܕܐܡܪܢ درجة حرارة، ܐܡܪܐ ܣܩܬܐ ܝܗܘܐ ܒܠܟܐ 1000 ܘܙܘܕܐ. ܒܠܗܝܐ ܢܘܪܐ. ܒܬ ܩܛܠܝ ܗܘܘ ܠܗܘܢ، ܦܪܩܝ ܗܘܘ ܡܢ ܕܐܢܝ، ܩܡ ܦܪܩ ܠܗܘܢ ܡܪܢ ܝܫܘܥ ܡܫܝܚܐ. ܗܠܒܬ ܐܝܐ ܡܢ ܩܕܡ تجسد ܝܗܘܐ. ܐܝܢܐ ܐܠܗܐ ܪܒܐ ܓܗ̈ܐ ܡܘܚܙܝܐ ܝܠܗ ܓܢܗ ܩܐ ܐܒܪܗܡ ܘܐܚܪ̈ܢܐ. ܗܪ ܗܕܟܐ ܐܘܦ ܩܐ ܕܐܢܝ ܬܠܬܐ ܓܢܬ̈ܐ. ܐܡܪܐ ܝܠܗ ܢܒܘܟܕܢܨܪ ܒܚܙܝܐ ܝܘܢ ܚܕ ܐܚܪܢܐ، ܐܪܒܥܐ ܓܘܗ. ܐܢ ܡܢ ܕܐܗܐ ܐܬܘܢܐ ܕܢܘܪܐ ܦܘܪܩ ܠܗ ܡܪܢ ܩܐ ܕܐܢܝ ܬܠܬܐ ܓܢܬ̈ܐ، ܟܕ ܗܠܐ ܡܫܝܚܐ ܠܐ ܝܗܘܐ ܐܬܝܐ ܒܐܢܫܘܬܗ، ܒܣ ܐܢܬ ܕܗܘܡܢܐ ܒܫܡܗ، ܐܢܬ ܕܝܘܬ ܥܡܝܕܐ ܒܫܡܗ، ܐܢܬ ܕܝܘܬ ܒܫܩܠܐ ܩܘܪܒܢܐ ܕܦܓܪܗ ܘܕܡܗ، ܟܡܐ ܒܘܫ ܙܘܕܐ ܐܚܬܘܢ ܡܘܗܪ ܪܘܚܐ ܕܩܘܕܫܐ ܦܝܫܐ ܝܠܗ ܡܚܝܐ ܓܘ ܪܫܘܟܘܢ، ܩܕ ܐܚܬܘܢ ܡܫܝܚܐ ܒܬ ܦܪܩ ܠܘܟܘܢ ܠܐ ܡܢ ܢܘܪܐ ܘܠܐ ܡܢ ܟܘܪܘܢܐ، ܐܠܐ ܒܬ ܦܪܩ ܠܘܟܘܢ ܡܢ ܣܛܢܐ ܘܚܝܠܘ̈ܬܗ، ܩܕ ܐܢܝ ܡܢܕܝܢ̈ܐ ܟܐ ܡܝܬܝ ܠܗܘܢ. ܐܢܝ ܡܢܕܝܢ̈ܐ ܟܠܗ ܒܐܬܝܐ ܝܢܐ ܡܢ ܣܒܒ ܣܛܢܐ، ܣܒܒ ܡܢ ܚܣܡܐ ܕܥܠܡܐ، ܡܢ ܒܚܠܢܘܬܐ ܕܥܠܡܐ، ܒܬܪ business ܝܢܐ، ܒܬܪ ܙܘܙ̈ܐ ܝܢܐ، ܒܬܪ ܪܒܐ ܡܢܕܝܢ̈ܐ، ܒܬ ܚܙܚ ܪܒܐ ܡܢܕܝܢ̈ܐ ܩܘܘܡܐ ܝܢܐ ܡܘܚܒ̈ܝ. ܐܢܝ ܡܢܕܝܢ̈ܐ ܣܛܢܐ ܟܐ ܡܝܬܝ ܠܗܘܢ. ܚܣ ܠܝ ܐܠܗܐ ܩܕ ܥܒܕ ܒܝܫܬܐ ܩܐ ܒܪܢܫܐ. ܣܒܒ ܟܠ ܡܢܕܝ، ܐܢ ܒܚܙܝܐ ܓܘ ܟܬܒܐ ܩܕܝܫܐ ܕܒܪܝܬܐ، ܐܡܪܐ ܝܠܗ ܟܠ ܡܢܕܝ ܕܐܠܗܐ ܒܪܐ ܠܗ ܝܗܘܐ ܨܦܝܝ. ܐܝܢܐ ܒܪܢܫܐ ܗܘܐ ܠܗ ܦܝܫܐ ܚܪܒܐ ܡܘܚܒ̈ܝ. ܐܢܐ ܪܒܐ ܓܗ̈ܐ ܟܐ ܐܡܪܢ، ܝܥܢܝ ܐܢ ܚܙܚ، ܐܢܐ ܪܒܐ ܦܪܓܢ ܕܐܢܝ National Geographic programs، ܚܙܚ ܠܗܘܢ ܐܪܝܐ ܝܢܐ، ܝܢ ܐܪܝܬܐ ܝܠܗ. ܐܚܟܝ ܥܕܢܐ ܕܝܠܗ ܟܦܝܢܐ ܢܩܒܐ ܕܐܪܝܐ، ܒܬ ܐܙܠܐ ܒܬ ܥܒܕܐ ܨܝܕܐ، ܒܬ ܩܛܠܐ، غزالة ܝܠܗ، ܬܘܪܐ ܝܠܗ، ܙܒܪܐ ܝܠܗ، ܡܘܕܝ ܕܝܠܗ، ܒܬ ܩܛܠܐ ܠܗ، ܒܬ ܐܟܠܐ ܠܗ، ܐܝܢ ܘܙܝܐ ܕܝܗ. ܐܝܢܐ ܐܝܡܢ ܕܝܢܐ ܨܘܝܐ، ܠܐ ܥܒܕܝ ܩܛܠܐ، ܠܐ ܩܛܠܝ. ܐܝܢܐ ܒܪܢܫܐ ܐܕܝܘܡ ܨܘܝܐ ܘܟܦܝܢܐ ܒܩܛܠܐ ܝܠܗ، ܘܚܪܒܝܘܬܐ ܒܥܒܕܐ ܝܠܗ. ܝܥܢܝ أشرس، ܗܘ ܡܢܕܝ ܒܘܫ ܚܪܒܐ ܠܦܬܐ ܕܒܪܝܬܐ ܐܕܝܘܡ ܠܐ ܝܠܗ حيوان. ܐܕܝܘܡ ܒܪܢܫܐ ܪܒܐ ܒܘܫ ܚܪܒܐ ܦܝܫܐ ܝܠܗ ܡܢ حيوان ܒܓܢܗ. ܐܢܐ ܒܐܡܪܐ ܝܘܢ ܐܢܝ ܐܢܫ̈ܐ ܕܠܝܬ ܠܗܘܢ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ. ܐܝܢܐ ܐܢܝ ܕܐܝܬ ܠܗܘܢ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ، ܟܐ ܣܓܕܝ ܠܗ ܡܪܢ ܝܫܘܥ ܡܫܝܚܐ، ܟܐ ܡܚܒܝ ܠܗ ܠܥܠ ܡܢ ܟܠ ܡܢܕܝ، ܐܢܝ ܗܝܟ ܥܕܢܐ ܚܪܒܝܘܬܐ ܠܐ ܥܒܕܝ. ܠܐ ܩܐ ܕܝܘܟ ܘܠܐ ܩܐ ܕܝܟܝ ܘܠܐ ܩܐ ܕܝܝ. ܣܒܒ ܐܢܝ ܟܐ ܡܚܒܝ ܩܐ ܡܪܢ ܝܫܘܥ ܡܫܝܚܐ. ܘܐܢܝ ܕܡܚܒ ܩܐ ܡܪܢ ܝܫܘܥ ܡܫܝܚܐ، ܟܐ ܒܥܐ ܐܘܦ ܩܐ ܐܚܘܢܗ، ܐܝܟ ܕܐܡܝܪܗ ܝܘܚܢܢ ܩܐ ܕܝܢ، ܐܝܟ ܒܐܡܪܐ ܝܠܗ ܓܘ ܗܡܙܡܢܗ ܐܠܗܝܐ ܝܘܚܢܢ ܒܐܡܪܐ ܝܠܗ، ܐܢ ܐܢܬ ܒܐܡܪܐ ܝܘܬ ܐܢܐ ܡܚܒܢ ܐܠܗܐ، ܐܠܗܐ ܠܐ ܦܐܫ ܚܙܝܐ. ܐܢ ܐܠܗܐ ܕܠܐ ܦܐܫ ܚܙܝܐ ܒܐܡܪܐ ܝܘܬ ܡܚܒܢ ܠܗ، ܠܐܚܘܢܘܟ ܕܝܠܗ ܕܦܢܘܟ ܠܐ ܦܐܫ ܚܙܝܐ، ܕܝܘܬ ܒܚܙܝܘܗ، ܠܝܬ ܡܚܘܒܐ، ܕܐܟܝ ܩܐ ܐܠܗܐ ܕܠܐ ܦܐܫ ܚܙܝܐ ܐܡܪܬ ܐܢܐ ܡܨܢ ܡܚܒܢ ܠܗ؟ So ܟܠ ܡܢܕܝ ܒܚܘܒܐ ܕܐܠܗܐ ܟܐ ܦܐܫ ܝܕܝܥܐ ܡܘܚܒ̈ܝ. ܒܘܬ ܕܐܗܐ ܒܬ ܕܥܪܢ ܐܡܪܢ ܠܐ ܙܕܥܚ. ܗܪ ܕܗܝ ܥܕܢܐ ܙܐ، ܐܢ ܐܢܝ ܡܢܘܟܘܢ ܕܝܢܐ ܩܪܝܐ ܓܘ ܟܬܒܐ ܩܕܝܫܐ ܒܬ ܚܙܝܬܘܢ ܓܘ 2 ܫܡܘܐܝܠ، ܓܪܓܐ ܕ2 ܫܡܘܐܝܠ ܩܦܠܐܘܢ ܕ24، ܘ1 ܒܪܝܡܝܢ ܝܢ Chronicles ܝܢ أخبار الأيام الأول ܩܦܠܐܘܢ ܕ21. ܡܪܝܐ ܒܟܪܒܐ ܝܠܗ ܡܢ ܕܘܝܕ ܡܠܟܐ ܣܒܒ ܥܒܕܐ ܝܠܗ census، إحصاء، ܥܣܟܪ ܕܝܗ. ܒܚܙܝܐ ܝܘܚ ܒܐܡܪܐ ܡܠܐܟܐ ܒܟܪܒܐ ܝܠܗ ܡܪܝܐ، ܬܠܘܡܐ ܝܠܗ، ܒܐܡܪܐ ܝܠܗ ܙܘܕܐ ܡܢ 70,000 ܓܢܬ̈ܐ ܡܠܐܟܐ ܟܠܝܐ ܝܠܗ ܒܝܠ ܫܡܝܐ ܘܒܝܠ ܐܪܥܐ، ܒܝܠ ܫܡܝܐ ܘܒܝܠ ܐܪܥܐ ܟܠܝܐ ܝܠܗ ܡܠܐܟܐ ܒܚܙܕܐ ܡܢ ܒܢܝ̈ ܝܣܪܝܠ، ܒܩܛܠܐ ܡܢܗ. ܗܠ ܐܝܓܗ ܕܝܢܐ ܨܠܘܝܐ ܘܒܛܠܒܐ، ܡܪܝܐ ܒܐܡܪܐ ܝܠܗ ܩܐ ܡܠܐܟܐ ܡܕܪ ܒܣܝܦܘܟ ܒܕܘܟܬܐ ܕܝܗ. ܐܕܝܘܡ ܐܚܢܢ ܙܐ ܒܨܘܡܐ ܘܒܨܠܘܬܐ ܘܒܦܪܦܠܬܐ ܡܢ ܐܠܗܐ ܒܬ ܛܠܒܚ ܡܢ ܡܪܝܐ ܘܪ̈ܚܡܐ ܒܬ ܚܙܚ ܠܗܘܢ ܘܐܢܐ ܡܪ̈ܥܐ ܟܠܗ ܒܬ ܦܪܩܝ ܡܢܢ. ܠܐ ܐܚܟܝ ܡܪ̈ܥܐ ܐܝܟ ܕܐܡܝܪܝ، ܐܠܐ ܐܘܠܨܢ̈ܐ ܟܠܗ ܕܝܘܚ ܢܦܝܠܐ ܓܘܝܗܝ. ܓܘ ܕܐܝܢ ܟܠܗ ܡܘܚܒ̈ܝ، ܒܚܙܝܐ ܝܘܚ ܐܝܡܢ ܡܪܢ ܒܐܬܝܐ ܝܠܗ ܐܝܟ ܕܐܡܝܪܝ ܪܫ ܦܬܐ ܕܡܝ̈ܐ، ܘܗܠܐ ܗܘܐ ܠܗ ܟܠܝܐ ܪܫ ܦܬܐ ܕܡܝ̈ܐ، ܫܡܥܘܢ ܟܐܦܐ، ܐܝܟ ܚܕ ܐܢܫܐ ܗܡܫܐ ܗܘ ܗܘܝܐ ܝܠܗ ܒܠܟܐ ܓܘܪܐ ܒܫܢ̈ܐ، ܒܚܙܝܐ ܝܠܗ ܩܐ ܡܪܢ، ܒܐܡܪܐ ܝܠܗ: ܡܪܢ، ܐܢ ܐܢܬ ܝܘܬ، ܦܩܘܕ ܩܐ ܕܝܝ، ܝܥܢܝ instruct me، ܗܒܠ ܠܝ ܦܘܩܕܢܐ ܩܕ ܐܢܐ ܐܬܝܢ ܟܣܠܘܟ. ܝܥܢܝ ܩܕ ܫܡܥܘܢ ܟܐܦܐ ܒܥܐ ܨܠܐ ܡܢ ܓܘ ܕܗܘ قارب، ܕܗܝ ܠܘܬܟܐ، ܩܕ ܓܘܓ ܪܫ ܡܝ̈ܐ. ܡܪܢ ܗܠܐ ܗܘܐ ܠܗ ܟܠܝܐ ܪܫ ܡܝ̈ܐ، ܒܐܡܪܐ ܝܠܗ ܩܐ ܫܡܥܘܢ: ܬܐ. ܫܡܥܘܢ ܐܚܪܢܐ ܢܝܚܐ ܢܝܚܐ ܒܩܝܡܐ ܝܠܗ، ܐܝܕܬܗ ܡܬܘܒܐ ܝܠܗ، ܒܨܠܝܐ ܝܠܗ، ܒܠܟܐ ܐܩܠܗ ܢܝܚܐ ܢܝܚܐ ܡܬܘܒܐ ܝܠܗ ܪܫ ܡܝ̈ܐ ܘܒܓܘܓܐ ܝܠܗ. ܩܐ ܓܗܐ ܩܕܡܝܬܐ، ܩܐ ܓܗܐ ܩܕܡܝܬܐ ܗܘܝܐ ܝܠܗ ܓܘ ܬܫܥܝܬܐ ܕܚܝܘܬܐ ܕܒܪܢܫܐ، ܩܕ ܚܕ ܒܪܢܫܐ ܓܘܓ ܪܫ ܡܝ̈ܐ. ܣܒܒ ܡܘܕܝ؟ ܐܚܢܢ ܒܚܝܐ ܝܘܚ ܬܚܘܬ ܐܣܛܘܟܣܐ، system ܕgravity، جاذبية، الطبيعة، ܕܝܘܚ ܒܚܝܐ، ܐܝܬܢ ܫܘܠܛܢܐ ܕܠܐ ܒܪܝܫܢ. ܝܥܢܝ ܐܕܝܘܡ ܐܢܐ ܐܗܐ ܟܬܒܐ ܒܪܦܢ ܒܨܠܐ، ܣܒܒ ܐܝܬܢ جاذبية ܚܝܠܢܬܐ. ܫܡܥܘܢ ܟܐܦܐ ܩܐ ܓܗܐ ܩܕܡܝܬܐ ܡܬܘܒܐ ܝܠܗ ܐܩܠܗ ܒܓܘܓܐ ܝܠܗ ܪܫ ܡܝ̈ܐ. ܘܫܡܥܘܢ ܟܐܦܐ ܐܝܡܢ ܕܐܩܠܬܗ ܡܬܘܒܐ ܝܠܗ ܪܫ ܡܝ̈ܐ ܒܓܘܓܐ ܝܠܗ، ܒܚܫܐ ܝܠܗ ܓܒܐ ܕܡܪܢ. ܐܝܢܐ ܡܘܕܝ ܝܠܗ ܥܒܕܐ ܫܡܥܘܢ؟ ܥܝܢܗ ܝܠܗ ܠܡܪܢ ܘܒܓܘܓܐ ܝܠܗ. ܠܐ ܝܠܗ ܬܚܡܘܢܐ، ܠܐ ܝܠܗ ܒܚܙܝܐ ܠܡܝ̈ܐ. ܥܝܢܗ ܝܠܗ ܠܡܪܢ ܘܒܓܘܓܐ ܝܠܗ ܢܝܚܐ ܢܝܚܐ. ܘܟܠ ܡܢܕܝ okay ܝܗܘܐ. ܘܡܢ ܢܓܣܬܢ ܫܡܥܘܢ ܡܘܕܝ ܝܠܗ ܥܒܕܐ؟ ܐܝܟ ܕܐܢܐ ܗܕܝܐ ܒܬ ܥܒܕܢ، ܐܝܟ ܕܥܝܢܝ ܡܨܠܝܢ ܠܗ ܡܢ ܓܘ كاميرا ܗܕܟܐ ܘܓܫܩܢ ܠܬܚܬ، ܫܡܥܘܢ ܗܘ ܡܢܕܝ ܥܒܕܘܗ ܝܠܗ. ܫܡܥܘܢ ܡܢ ܥܝܢܗ ܒܫܩܠܗ ܝܠܗ ܡܢ ܡܪܢ ܘܓܫܘܩܐ ܝܠܗ، ܒܚܙܝܐ ܝܠܗ ܓܢܗ ܐܝܢܐ ܗܘ ܟܠܝܐ ܪܫ ܡܝ̈ܐ. ܓܗܐ ܩܕܡܝܬܐ ܝܠܗ، ܠܐ ܝܠܗ ܗܘܝܐ ܐܗܐ ܡܢܕܝ. ܒܙܕܥܝܐ ܝܠܗ. ܥܒܪܗ ܙܕܘܥܬܐ ܓܘ ܠܒܗ، ܗܘܐ ܠܗ ܓܘ ܒܗܝܡܢܘܬܐ، ܫܘܪܐ ܠܗ ܒܛܒܥܝܐ. ܩܡܘܕܝ ܫܘܪܐ ܠܗ ܒܛܒܥܝܐ ܓܘ ܡܝ̈ܐ ܘܚܢܩ ܠܗ، ܫܘܪܐ ܠܗ ܒܚܢܩܐ ܫܡܥܘܢ؟ ܩܡܘܕܝ؟ ܣܒܒ ܥܝܢܗ ܫܩܝܠܐ ܝܠܗ ܡܢ ܡܪܢ. ܐܣܛܦܢܘܣ ܣܗܕܐ ܩܕܡܝܐ، ܗܘ ܫܡܫܐ ܩܕܡܝܐ، ܐܝܡܢ ܦܝܫܐ ܝܗܘܐ ܩܛܝܠܐ، ܝܕܥܝܬܘܢ ܡܘܕܝ ܝܗܘܐ ܥܒܕܐ؟ ܐܢܝ ܐܢܫ̈ܐ ܝܢܐ ܓܡܝܥܐ ܟܠܗ ܟܐܦ̈ܐ ܒܐܝܕܗ، ܘܒܪܓܡܗ ܘܒܡܚܝܗ ܘܚܕ ܓܘ ܪܫܗ ܘܚܕ ܓܘ ܚܨܗ، ܗܘ ܡܘܕܝ ܝܗܘܐ ܥܒܕܐ؟ ܗܘ ܥܝܢܗ ܠܐ ܝܗܘܐ ܠܐܢܫ̈ܐ ܩܕ ܚܙܐ ܒܡܘ ܒܬ ܟܐܦܐ ܒܬ ܡܚܝ ܠܗ. ܐܝܡܢ ܒܬ ܐܬܐ ܚܕ ܐܢܫܐ ܟܐܦܐ ܓܘܪܐ ܒܬ ܡܚ، ܠܐ، ܗܘ ܐܢܫ̈ܐ ܒܪܓܡܗ ܒܟܐܦܐ، ܗܘ ܥܝܢܗ ܣܛܝܐ ܝܗܘܐ ܠܝܫܘܥ ܡܫܝܚܐ. ܒܐܡܪܐ ܒܚܙܝܐ ܝܘܢ ܠܝܫܘܥ ܟܠܝܐ ܡܢ ܝܡܝܢܐ ܕܚܝܠܐ. ܥܝܢܗ ܬܡܐ ܝܗܘܐ. ܐܘܦ ܐܢܬ ܐܝܡܢ ܕܥܝܢܘܟ ܘܥܝܢܟܝ ܝܢܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܟܡܐ ܕܗܘܝ ܚܕܪ̈ܘܢܘܟ ܘܚܕܪ̈ܘܢܟܝ ܐܢܫ̈ܐ ܒܡܚܝܐ ܐܠܘܟ، ܒܢܦܘܠܘܟ، ܓܪܘܒܐ ܕܥܓܙܝ ܠܘܟ، ܕܡܡܪܥܝ ܠܘܟ، ܩܕ ܡܢܦܠܝ ܠܘܟ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܐܢ ܐܢܬ ܥܝܢܘܟ ܠܫܡܝܐ ܝܢܐ ܠܟܣ ܝܫܘܥ ܡܫܝܚܐ، ܗܝܟ ܥܕܢܐ ܠܐ ܙܕܥܬ ܡܘܚܒ̈ܝ. ܟܠܗ ܕܫܡܢܘܟ ܐܝܟ ܕܐܡܝܪܝ ܒܬ ܥܒܕ ܠܗܘܢ ܟܘܫܐ ܬܚܘܬ ܐܩܠܬ̈ܐ ܕܝܘܟ ܘܬܚܘܬ ܐܩܠܬ̈ܐ ܕܝܟܝ. ܠܐ ܙܕܥܚ. ܩܐ ܒܘܬ ܕܐܗܐ ܫܡܥܘܢ ܟܐܦܐ ܣܒܒ ܪܦܝ ܠܗ ܗܝܡܢܘܬܗ، ܓܘܫܩ ܠܗ ܠܐܠܬܚ، ܥܝܢܗ ܡܘܨܠܝܐ ܠܗ ܡܢ ܓܒܐ ܕܡܪܢ ܝܫܘܥ ܡܫܝܚܐ، ܩܐ ܒܘܬ ܕܐܗܐ ܫܘܪܐ ܠܗ ܒܚܢܩܐ. ܐܝܢܐ ܐܢܬ ܠܐ ܡܨܠܝܬ ܠܗܘܢ ܥܝܢܘܟ ܘܠܐ ܡܨܠܝܬ ܠܗܘܢ ܥܝܢܟܝ. ܟܡܐ ܕܝܘܬ ܚܘܪܕܝܐ ܒܓܘܪܒܐ، ܗܡܫܐ ܓܫܩ ܠܡܪܢ ܝܫܘܥ ܡܫܝܚܐ ܓܘ ܗܡܙܡܢ ܕܝܗ. ܩܪܝ ܠܗ ܡܪܢ ܓܘ ܗܡܙܡܢ ܕܝܗ. ܐܢܐ ܘܐܢܬ ܐܝܡܢ ܕܩܪܚ ܟܬܒܐ ܩܕܝܫܐ، ܐܠܗܐ ܗܡܙܘܡܐ ܝܠܗ ܥܡܢ. ܘܐܝܡܢ ܕܐܢܐ ܘܐܢܬ ܥܒܪܚ ܓܘ ܐܘܬܓܢ، ܡܪܡܚ ܐܝܕܢ ܠܫܡܝܐ ܘܨܠܚ ܨܠܘܬܐ، ܐܚܢܢ ܗܡܙܘܡܐ ܝܘܚ ܡܢ ܡܪܝܐ. So ܗܘܝ ܠܢ ܗܝ relationship. ܥܝܢܢ ܗܝܟ ܥܕܢܐ ܡܢ ܗܡܙܡܢ ܕܡܪܝܐ ܘܡܢ ܡܪܢ ܝܫܘܥ ܡܫܝܚܐ ܠܐ ܡܨܠܝܚ ܠܗܘܢ ܩܕ ܠܐ ܫܪܚ ܒܚܢܩܐ. ܣܒܒ ܗܝܓܗ ܕܫܡܢܘܟ ܘܕܫܡܢܟܝ ܒܬ ܚܕܝ. ܣܒܒ ܒܬ ܢܦܠܬ. ܐܝܢܐ ܙܕܝܩܐ ܠܐ ܢܦܠ ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܘܐܢ ܢܦܠ ܠܗ ܙܐ ܒܐܡܪܐ ܡܪܝܐ ܕܒܝܩܐ ܝܠܗ ܒܐܝܕܗ. ܐܝܢܐ ܐܢ ܚܛܝܐ ܢܦܠ ܠܗ ܠܝܬ ܠܗ ܩܝܡܬܐ ܗܝܟ ܥܕܢܐ. ܩܐ ܒܘܬ ܕܐܗܐ ܫܡܥܘܢ ܐܝܡܢ ܕܢܦܠ ܠܗ ܓܘ ܡܝܐ، ܫܘܪܐ ܠܗ ܐܝܕܗ ܦܫܘܛܐ، ܡܪܝ ܦܪܩ ܠܝ. ܘܐܗܐ ܝܠܗ ܐܚܢܢ، ܐܝܟ ܕܪܒܐ ܓܗ̈ܐ ܐܡܪܢ، ܐܢܐ ܒܘܬ ܓܢܝ ܒܬ ܗܡܙܡܢ. ܐܡܪܚ، ܐܠܗܐ ܕܝܝ ܗܘܐ ܠܗ ܦܝܫܐ ܐܠܗܐ ܕܣܢܝܩܘܬܐ، ܐܠܗܐ ܕضيق، ܐܠܗܐ ܕoppression. ܝܥܢܝ، ܐܝܡܢ ܕܥܒܪܝ ܓܘ ܐܚܘܠ ܕܥܝܩܘܬܐ، ܐܝܟ ܕܝܘܚ ܗܘܐ ܩܐ ܛܘܦܣܐ ܓܘ ܡܕܢܚܐ ܩܕܡܬܐ، ܝܗܘܚ ܗܘܐ ܓܘ ܡܕܢܚܐ، ܗܡܫܐ ܡܚܝܐ ܓܘ ܨܕܪܢ، ܝܐ ܐܠܗܐ ܦܪܩ ܠܝ ܡܢ ܕܐܗܐ ܚܘܟܡܐ، ܝܐ ܐܠܗܐ ܦܪܩ ܠܝ ܦܠܛܢ، ܝܐ ܐܠܗܐ ܦܪܩ ܠܝ ܡܛܢ ܐܡܪܝܟܐ، ܡܛܢ ܐܘܣܬܪܠܝܐ، ܡܛܢ ܟܢܕܐ، ܝܐ ܐܠܗܐ، ܝܐ ܐܠܗܐ، ܝܐ ܐܠܗܐ، ܝܐ ܐܠܗܐ، ܗܡܫܐ ܐܠܗܐ ܝܗܘܐ ܓܘ ܦܘܡܢ. ܐܝܢܐ ܐܝܡܢ ܐܬܐ ܠܝ ܡܛܐ ܠܝ ܠܕܐܢܝ ܐܬܪ̈ܘܬܐ، ܡܪܝܐ ܩܡ ܥܒܕ ܠܗ ܗܘ ܡܢܕܝ، ܩܡ ܡܝܬܐ ܠܝ. ܐܢܐ ܐܚܪܢܐ ܦܘܡܝ ܘܠܫܢܝ، أصلاً ܐܠܗܐ ܠܐ ܝܢܐ ܒܬܟܪܗ. ܡܘ ܒܥܒܕܢ ܒܐܠܗܐ ܐܢܐ ܐܚܪܢܐ؟ ܕܘܢ ܬܝܒܐ، ܒܐܟܠܐ ܘܒܫܬܝܐ ܘܙܘܙ̈ܐ ܐܝܬ ܠܝ ܘܟܠ ܡܢܕܝ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܓܘ ܬܢܝܢ ܢܡܘܣܐ، تثنية، ܗܘܝܬ ܗܫܝܪ ܩܐ ܒܢܝ̈ ܝܣܪܝܠ، ܠܐ ܗܘܝܐ ܚܕ ܝܘܡܐ ܚܫܒܬ ܒܓܢܘܟ ܩܕ ܐܢܬ ܡܛܐ ܠܘܟ ܘܫܘܪܐ ܠܘܟ ܒܐܟܠܐ ܘܒܫܬܝܐ ܡܢܫܬ ܠܐܠܗܘܟ. ܐܢܐ ܗܘ ܡܢܕܝ ܝܘܢ ܥܒܕܐ. ܓܘ ܕܗܝ ܥܝܩܘܬܐ ܕܝܘܢ ܗܘܐ، ܩܡ ܦܠܛ ܠܝ ܐܠܗܐ، ܩܡ ܡܝܬܐ ܠܝ ܠܕܐܢܝ ܐܬܪ̈ܘܬܐ ܐܚܪܢܐ، ܩܡܘܕܝ ܝܠܗ ܐܠܗܐ؟ ܡܘ ܒܥܒܕܢ ܒܝܗ ܐܢܐ؟ ܘܟܡܐ ܡܢܢ ܐܗܐ ܡܢܕܝ ܥܒܕܚ ܠܗ؟ So ܐܠܗܢ ܗܘܐ ܠܗ ܦܝܫܐ ܐܠܗܐ ܕܣܢܝܩܘܬܐ. ܐܢ ܡܪܥ ܠܝ، ܟܦܬ ܠܢ ܡܪܝܐ، ܠܐ ܬܚܪܢ ܐܠܗܐ. ܘܐܢ ܡܪܥ ܠܝ، ܚܪܝܫܐ ܒܫܪܢ، ܪܒܝ ܩܫܐ، ܫܡܫܐ، ܐܦܣܩܘܦܐ، ܦܠܢ، ܨܠܝܡܘܢ ܒܘܬ ܕܝܝ. ܐܠܗܐ ܦܪܩ ܠܝ ܡܢ ܕܐܗܐ ܡܪܥܐ. ܘܗܪ ܐܠܗܐ ܩܡ ܦܪܩ ܠܝ ܡܢ ܕܐܗܐ ܡܪܥܐ، ܡܢܕܪܫ ܒܕܝܪܢ ܡܢܫܝܢ ܐܠܗܐ. ܝܥܢܝ ܐܢܐ ܝܕܥܢ، ܐܝܬ ܪܒܐ ܡܢܘܟܘܢ ܒܠܟܐ ܝܠ̈ܐ ܠܝܬ ܠܗܘܢ ܗܘܝܐ. ܨܘܠܝܐ ܝܢܐ ܘܛܠܝܒܐ ܝܢܐ ܡܢ ܩܕܝܫ̈ܐ ܘܡܢ ܡܪܢ ܝܫܘܥ ܡܫܝܚܐ، ܡܢ ܥܕܬܐ ܨܘܠܝܬܐ ܝܠܗ ܒܘܬ ܕܝܗ، ܗܘܝܐ ܝܢܐ ܝܠ̈ܐ، ܘܐܝܡܢ ܕܝܢܐ ܗܘܝܐ ܝܠ̈ܐ ܐܨܠܢ ܐܘܦ ܐܠܗܐ ܠܐ ܝܢܐ ܫܟܝܪܗ. So ܐܠܗܢ ܓܪܓ ܠܐ ܗܘܐ ܐܠܗܐ ܕܥܝܩܘܬܐ، ܐܠܗܐ ܕܣܢܝܩܘܬܐ. ܚܕܝܡܘܢ، ܟܠ ܥܕܢܐ ܚܕܝܡܘܢ. ܦܘܠܘܣ ܫܠܝܚܐ ܐܡܝܪܗ ܩܐ ܕܝܢ، ܚܕܝܡܘܢ. ܓܘ ܥܝܩܘܬܘܟܘܢ، ܓܘ ܚܕܘܬܘܟܘܢ ܓܪܓ ܡܪܝܐ ܬܚܪܚ ܠܗ. ܗܝܟ ܥܕܢܐ ܠܐ ܡܢܫܝܚ ܠܗ. ܝܕܥܝܬܘܢ ܐܝܡܢ ܦܘܠܘܣ ܫܠܝܚܐ ܐܗܐ ܗܡܙܡܬܐ ܐܡܝܪܐ ܠܗ، ܐܡܪܐ ܚܕܝܡܘܢ ܘܟܠ ܥܕܢܐ ܗܘܝܡܘܢ ܚܕܝܐ. ܦܘܠܘܣ ܫܠܝܚܐ ܝܗܘܐ ܓܘ ܕܘܣܟ، ܓܘ ܒܝܬ ܐܣܝܪ̈ܐ ܝܗܘܐ، سجين ܝܗܘܐ، ܕܒܝܩܐ ܗܘܐ ܓܘ ܪܘܡܐ. ܘܓܘ ܚܕ ܐܢܫܐ ܓܘ سجن ܝܬܝܒܐ، ܐܡܪܐ ܚܕܝܡܘܢ. ܡܘܕܝ ܪܘܚܐ ܕܡܪܝܐ ܝܠܗ ܦܠܚܐ ܓܘ ܕܐܗܐ ܐܢܫܐ؟ ܐܗܐ ܝܠܗ ܚܩܪܐ ܕܐܠܗܐ. ܐܢܬ ܒܬ ܫܒܩ ܠܘܟ ܓܘ ܥܓܙܬܘܟ، ܡܚܠܝܬܐ، ܐܢܬ ܒܬ ܫܒܩ ܠܘܟ ܓܘ ܣܢܝܩܘܬܘܟ، ܓܘ ܟܠ ܡܢܕܝ ܕܝܘܬ، ܒܬ ܫܒܩ ܠܘܟ ܚܕܝܐ. ܒܬ ܗܘܝܬ ܡܣܟܢܐ ܒܠܟܐ، ܐܝܢܐ أغنى ܐܢܫܐ ܐܢܬ ܝܘܬ، ܐܘ ܒܘܫ ܥܬܝܪܐ ܐܢܬ ܝܘܬ. ܠܝܬ ܠܘܟ ܒܠܟܐ ܠܚܡܐ ܕܣܘܢܩܢܐ ܕܟܠ ܝܘܡ ܟܐ ܐܟܠܬ، ܐܝܢܐ ܗܘ ܐܢܫܐ ܒܘܫ ܚܕܝܐ ܓܘ ܚܝܘܟ ܘܙܢܓܝܢ ܐܢܬ ܝܘܬ. ܘܒܠܟܐ ܐܚܪܢܐ ܐܝܬ ܠܗܘܢ ܙܘܙ̈ܐ ܘܐܝܬ ܠܗܘܢ ܡܢܕܝܢ̈ܐ ܐܚܪܢܐ، ܐܝܢܐ ܗܝܟ ܥܕܢܐ ܪܫܝܗܝ ܣܦܕܝܬܐ ܠܐ ܡܨܝ ܡܬܐ، ܠܐ ܛܠܥܝ. ܚܝܠܝܗܝ ܗܡܫܐ ܝܢܐ ܚܒܝܛܐ ܘܚܪܒܫܐ. ܐܝܢܐ ܗܘ ܡܣܟܢܐ ܒܬ ܐܟܠ ܠܚܡܐ، ܒܨܠܐ ܨܠܘܬܐ، ܡܬܒ ܪܫܗ ܒܬ ܛܠܥ، ܗܝ ܫܢܬܐ ܒܘܫ ܒܣܡܬܐ. ܣܒܒ ܗܝܒܝܗ ܠܡܪܝܐ ܝܠܗ. ܐܝܢܐ ܐܝܡܢ ܕܗܝܒܝܘܟ ܠܐ ܝܠܗ ܠܡܪܝܐ، ܗܝܒܝܘܟ ܝܠܗ ܠܓܢܘܟ، ܗܝܒܝܘܟ ܘܬܚܡܢܬܘܟ ܝܠܗ ܒܘܬ ܙܘܙ̈ܐ ܐܚܟܝ ܘܒܘܬ ܥܠܡܐ، material ܕܐܝܬܢ ܓܘ ܥܠܡܐ، ܗܝܟ ܥܕܢܐ ܚܕܝܐ ܓܘ ܚܝܘܟ ܠܐ ܗܘܬ. ܐܘܦ ܐܢ ܗܘܬ مليونير، billionaire، ܠܐ مليونير. ܐܝܟ ܫܗܐ ܕܐܝܪܢ، ܐܘܢܣܝܣ ܘܐܚܪ̈ܢܐ ܘܐܚܪ̈ܢܐ. ܡܘܕܝ ܝܢܐ ܢܘܒܠܐ ܡܢܗ، ܡܘ ܒܠܒܠܝ ܡܢܗ. ܐܝܢܐ ܗܘ ܡܣܟܢܐ، ܡܬܒ ܪܫܗ ܐܝܟ ܕܐܡܪܝ، ܐܝܟ ܕܗܘ ܠܥܙܪ ܕܝܗܘܐ ܕܪܝܐ ܩܡ ܕܗܘ ܬܪܥܐ ܕܗܘ ܐܢܫܐ. ܐܝܡܢ ܕܡܝܬ ܠܗ ܚܪܝܫܐ ܩܡ ܡܣܩܝ ܠܗ ܡܠܐܟܐ ܠܥܘܒܐ ܕܐܒܪܗܡ. So ܐܢܬ ܒܥܝܬ ܐܙܠܬ ܠܥܘܒܐ ܕܐܒܪܗܡ، ܝܢ ܐܙܠܚ ܨܠܚ ܠܓܗܢܐ؟ ܐܝܟܐ ܒܥܝܚ ܐܙܠܚ؟ ܩܐ ܒܘܬ ܕܐܗܐ ܐܠܗܢ ܓܪܓ ܠܐ ܗܘܐ ܐܠܗܐ ܕܥܝܩܘܬܐ، ܡܘܚܒ̈ܝ. ܟܠ ܥܕܢܐ ܓܪܓ ܬܚܪܚ ܠܗ ܡܪܝܐ. ܘܡܪܢ ܦܫܛܐ ܠܗ ܐܝܕܗ. ܦܫܛܐ ܠܗ ܐܝܕܗ ܘܩܡ ܡܣܩ ܠܗ ܩܐ ܫܡܥܘܢ. ܘܓܘ ܕܐܝܢ ܒܐܡܪܐ ܝܠܗ ܚܪܬܐ ܡܫܝܚܐ ܣܩ ܠܗ ܬܝܒ ܠܗ ܓܘ ܠܘܬܟܐ. ܗܠ ܐܕܝܐ ܠܦܬ ܡܝ̈ܐ ܘܦܘܠܛ ܠܗ ܩܐ ܫܡܥܘܢ، ܒܐܡܪܐ ܣܩ ܠܗ ܬܝܒ ܠܗ ܓܘ ܠܘܬܟܐ ܘܫܠܝ ܠܗ ܦܘܚܐ. ܐܝܟ ܕܡܪܩܘܣ ܒܐܡܪܐ ܝܠܗ ܓܘ ܩܦܠܐܘܢ 6 ܓܪܓܐ ܕ51، ܒܐܡܪܐ ܣܩ ܠܗ ܠܟܣܠܝܗܝ ܠܓܡܝ ܘܦܘܚܐ ܫܠܝ ܠܗ. فصعد إليهم إلى السفينة فسكنت الريح. ܗܝ ܕܘܟܐ ܕܡܫܝܚܐ ܝܠܗ ܬܡܐ ܐܝܬ ܪܗܛܘܬܐ. ܗܝ ܕܘܟܐ ܕܡܫܝܚܐ ܝܠܗ ܬܡܐ ܐܝܬܢ ܒܘܣܡܐ ܪܘܚܢܝܐ. ܗܝ ܕܘܟܐ ܕܡܫܝܚܐ ܝܠܗ ܬܡܐ ܐܝܬܢ ܪܗܛܘܬܐ ܕܚܝܠ. ܗܝ ܕܘܟܐ ܕܡܫܝܚܐ ܝܠܗ ܬܡܐ ܐܝܬܢ ܫܠܡܐ. ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܡܪܢ ܐܝܐ ܝܠܗ ܒܐܡܪܐ ܩܐ ܕܝܢ. ܣܩ ܠܗ ܠܟܣܠܝܗܝ ܦܘܚܐ ܘܫܠܝ ܠܗ ܟܠܗ ܦܘܚܐ. ܣܒܒ ܡܫܝܚܐ ܡܨܐ ܟܠ ܡܠܗ، ܟܠ ܥܓܙܝܬܘܟ ܘܥܓܙܝܬܟܝ ܘܕܪܕܘܟ ܘܡܪܥܘܟ ܘܢܪܗܛܘܬܐ ܕܐܢܫ̈ܐ ܕܝܢܐ ܟܠܝܐ ܕܪܩܘܒܠܟ ܘܕܪܩܘܒܠܘܟ ܘܗܡܙܡܢ̈ܐ ܕܒܘܚܬܢ̈ܐ ܕܕܪܝ ܐܠܘܟ ܘܠܕܗܘ ܐܚܪܢܐ ܘܠܕܗܘ ܐܚܪܢܐ. ܟܠ ܐܢܐ ܡܪܝܐ ܟܐ ܡܫܠܝ ܠܗܘܢ. ܒܣ ܕܪܝ ܐܚܟܝ ܗܝܒܝܘܟ ܐܠܗ، ܠܐ ܙܕܥܬ. ܘܕܪܝ ܗܝܒܝܘܟ ܥܠܘܗܝ، ܒܬ ܚܙܝܬ ܦܘܪܩܢܐ، ܒܬ ܚܙܝܬ ܪ̈ܚܡܐ ܕܐܠܗܐ، ܒܬ ܚܙܝܬ ܚܘܒܐ ܕܐܠܗܐ، ܒܬ ܚܙܝܬ ܠܗ ܝܫܘܥ ܡܫܝܚܐ ܕܦܝܫ ܠܗ ܡܝܬܐ ܒܘܬ ܚܛܪ ܕܝܘܟ، ܐܝܢܐ ܗܘ خلاص ܒܝܗܒܘܟ ܡܢ ܓܘ ܫܡܝܐ ܕܩܘܕܫܐ. ܗܕܟܐ ܐܘܦ ܐܚܢܢ ܐܝܟ ܕܐܡܝܪܝ ܡܘܚܒ̈ܝ، ܐܝܡܢ ܕܡܫܝܚܐ ܐܣܩ ܠܐ ܓܘ ܓܡܝ ܕܐܝܬܠܢ، ܐܠܐ ܐܣܩ ܓܘ ܪ̈ܘܚܬܐ ܕܝܢ، ܫܪܐ ܘܥܡܪ ܓܘ ܦܓܪܐ ܕܝܢ، ܓܘ ܪܘܚܐ ܕܝܢ، ܦܬܚܚ ܠܗ ܬܪܥܐ ܕܠܒܘ̈ܬܢ ܩܐ ܕܝܗ، ܬܡܐ ܒܬ ܡܫܟܚܚ ܫܠܡܐ، ܒܬ ܡܫܟܚܚ ܪܗܛܘܬܐ، ܒܬ ܡܫܟܚܚ ܚܝ̈ܐ ܐܒܕܝܢܝ̈ܐ. ܐܚܢܢ ܕܐܝܢܝ ܝܘܚ ܣܢܝܩܐ؟ ܠܐ ܠܡܢܕܝܢ̈ܐ ܐܚܪ̈ܢܐ. ܐܢܝ ܕܝܢܐ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ ܒܪ ܚܝ̈ܐ ܐܒܕܝܢܝ̈ܐ ܟܐ ܛܥܝ، ܠܐ ܛܥܝ ܒܪ ܚܝ̈ܐ ܕܐܗܐ ܥܠܡܐ ܡܘܚܒ̈ܝ. ܐܝܟ ܒܪܢܫܐ ܙܒܘܢܐ ܝܘܚ، ܒܠܟܐ ܟܠ ܚܕ ܡܢܢ ܒܥܐ ܗܘ ܡܢܕܝ، ܒܥܐ ܗܘ ܡܢܕܝ. ܐܝܢܐ ܓܪܓ ܬܚܡܢܚ، ܓܪܓ ܬܚܡܢܚ ܝܘܡܐ ܐܝܬ ܩܕ ܐܚܢܢ ܚܝܢ ܝܢܐ ܙܒܢܢܝ̈ܐ. ܐܚܢܢ ܝܘܚ ܐܪ̈ܚܐ ܓܘ ܕܐܗܐ ܕܘܢܝܐ. ܐܪ̈ܚܐ ܝܘܚ، ܠܐ ܙܘܕܐ ܠܐ ܒܨܘܪܐ. ܐܢܐ ܪܒܐ ܓܗ̈ܐ ܡܕܡܝܢܐ، ܪܒܐ ܓܗ̈ܐ ܓܘ ܬܫܡܫܝܬ̈ܐ ܥܢܝܕ̈ܐ ܝܐܡܪܢ ܐܚܢܢ ܓܘ ܕܐܢܝ ܚܝ̈ܐ ܝܘܚ ܐܝܟ ܐܢܐ ܐܝܡܢ ܕܐܙܠܢ ܓܘ ܚܕ فندق ܨܠܢ، ܗܘ فندق ܠܐ ܝܠܗ ܕܝܝ. ܬܪܝ ܝܘܡܢ̈ܐ ܬܠܬܐ ܒܬ ܫܒܩܢ، ܒܬ ܦܠܛܢ، ܒܬ ܐܬܐ ܚܕ ܐܚܪܢܐ. ܗܕܟܐ ܝܠܗ ܐܘܦ ܚܝ̈ܐ ܕܝܢ. ܐܚܢܢ ܝܘܚ ܓܘ ܕܐܗܐ ܐܪܥܐ ܝܘܚ ܙܒܢܢܝ̈ܐ. ܒܬ ܫܒܩܚ، ܒܬ ܐܙܠܚ. ܓܘ ܦܪܩܬܐ ܕܗܡܙܡܬܝ ܡܢ ܡܬܝ 14، ܒܐܡܪܐ ܝܠܗ: ܘܐܢܝ ܕܝܗܘܘ ܓܘ ܠܘܬܟܐ ܝܢ ܓܘ ܓܡܝ ܐܬܐ ܠܗܘܢ ܘܣܓܕ ܠܗܘܢ ܐܠܗ ܒܐܡܪܐ: ܒܫܪܝܪܘܬܐ ܐܢܬ ܝܘܬ ܒܪܘܢܐ ܕܐܠܗܐ. والذين في السفينة جاءوا وسجدوا له قائلين: بالحقيقة أنت ابن الله. ܝܥܢܝ ܕܘܝܕ ܡܠܟܐ، ܐܢ ܓܫܩܚ ܡܢ ܐܘܠܨܢܐ ܕܩܡ ܦܠܛ ܠܗ ܡܪܝܐ ܡܢ ܫܐܘܠ، ܒܢܘܢ̈ܗ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܕܘܝܕ ܡܠܟܐ ܡܘܠܚܡ ܠܗ ܡܙܡܘܪ̈ܐ ܘܫܘܒܚ ܠܗ ܘܣܓܕ ܠܗ ܠܡܪܝܐ. ܡܪܝܡ ܘܡܪܬܐ، ܡܪܢ ܐܝܡܢ ܡܘܩܡ ܠܗ ܠܥܙܪ ܐܚܘܢܗ، ܚܙܐ ܠܗܘܢ ܗܝ ܥܓܒܘܬܐ، ܒܚܦܨܠܗ ܝܢ ܗܘ ܐܚܪܢܐ ܗܘܡܢ ܠܗܘܢ ܘܫܘܒܚ ܠܗܘܢ ܐܠܗ. ܐܢܝ 10 ܓܢܬ̈ܐ ܩܕ ܡܪܢ ܒܘܣܡܐ ܠܗ ܕܐܝܬ ܗܘܐ ܠܗܘܢ ܡܪܥܐ ܕܓܪܒܐ، ܚܕ ܡܢܝܗܝ ܕܥܪܗ ܘܣܓܕ ܠܗ ܩܡ ܡܪܢ ܘܫܘܒܚ ܠܗ ܐܠܗ ܣܒܒ ܒܣܡ ܠܗ ܡܢ ܡܪܥܐ. ܐܕܝܘܡ ܡܘܚܒ̈ܝ، ܡܫܝܚܐ ܠܐ ܝܠܗ ܣܢܝܩܐ، ܝܥܢܝ ܐܢܐ ܫܒܘܩ ܗܡܙܡܢ ܒܘܬ ܓܢܝ، ܝܥܢܝ ܡܫܝܚܐ ܡܪܢ ܘܐܠܗܢ ܣܢܝܩܐ ܝܠܗ ܐܠܝ ܡܪܝ ܥܒܕܝܫܘܥ ܩܕ ܐܢܐ ܫܒܚܢ ܠܗ ܘܣܓܕܢ ܠܗ؟ ܚܣ ܠܝ. ܐܢܐ ܚܕ ܐܢܫܐ ܚܛܝܐ ܝܘܢ. ܣܒܒ ܡܫܝܚܐ ܐܠܗܢ، ܝܕܥܝܬܘܢ، ܗܘ ܝܠܗ ܓܘ ܫܡܝܐ، ܓܘ ܩܘܕܫܐ ܕܩܘܕܫ̈ܐ، ܓܘ ܬܪܘܢܘܣ ܕܚܩܪܐ، ܓܘ ܡܓܕ ܕܝܗ. ܠܐ ܐܡܪܢܘܟܘܢ ܚܕ ܡܠܐܟܐ ܘܬܪܝ، ܐܝܢܐ ܐܡܪܢܘܟܘܢ ܡܐܟܐ ܗܠ ܚܕ ܫܢܬܐ ܗܘܢ ܒܐܡܪܐ ܬܪܝܠܝܘܢ̈ܐ ܘܬܪܝܠܝܘܢ̈ܐ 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 ܘܬܪܝܠܝܘܢ̈ܐ، ܠܐ ܦܪܩܢ. ܐܢܝ ܝܢܐ ܟܠܗ ܡܠܐܟ̈ܐ ܕܗܘܝ ܡܫܒܘܚܐ ܘܒܣܓܕܐ ܒܠܝܠܐ ܘܒܝܘܡܐ، ܒܠܝܠܐ ܘܒܝܘܡܐ. ܣܒܒ ܐܠܗܢ، ܐܠܗܐ ܝܠܗ ܕܠܐ ܕܡܟ. ܡܪܝܐ ܢܛܪܟ ܒܠܝܠܐ ܘܐܝܡܡܐ، ܡܪܝܐ ܒܬ ܢܛܪܘܟ ܒܠܝܠܐ ܘܒܝܘܡܐ. ܐܠܗܢ ܠܐ ܕܡܟ. ܐܢܝ ܬܪܝܠܝܘܢ̈ܐ، ܬܪܝܠܝܘܢ̈ܐ، ܬܪܝܠܝܘܢ̈ܐ ܡܠܐܟ̈ܐ ܝܗܘܝ ܡܫܒܘܚܐ ܘܒܣܓܕܐ ܠܫܡܗ ܩܕܝܫܐ ܒܠܝܠܐ ܘܒܝܘܡܐ. ܩܡܘ ܣܢܝܩܐ ܝܠܗ ܐܠܝ ܩܕ ܐܢܐ ܣܓܕܢ ܠܗ ܘܫܒܚܢ ܠܗ؟ ܚܣ ܠܝ. ܐܝܢܐ ܡܪܝܐ ܒܥܝ ܠܝ ܐܢܐ ܘܒܥܝ ܠܟܝ ܐܢܬܝ ܘܒܥܝ ܠܘܟ ܐܢܬ ܩܕ ܫܒܚܚ ܠܗ ܘܣܓܕܚ ܠܗ، ܣܒܒ ܡܪܝܐ، ܝܥܢܝ ܡܠܐܟ̈ܐ ܒܐܡܪܐ ܩܡ ܥܒܕ ܠܗܘܢ ܪ̈ܘܚܬܐ، ܝܢܐ spiritual, spirits ܝܢܐ. ܐܝܢܐ ܐܢܐ ܘܐܢܬ ܩܡ ܒܪܝ ܠܢ ܒܓܒܝܠܬܐ ܕܝܘܚ ܓܒܝܠܬܐ ܕܐܝܕܗ، ܒܐܝܕܬܗ ܩܕܝܫܐ ܬܘܪܨ ܠܗ ܠܒܒܢ ܐܕܡ، ܦܝܚ ܠܗ ܒܝܗ ܪܘܚܐ ܕܚܝ̈ܐ، ܘܩܐ ܒܘܬ ܕܝܢ ܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܩܕ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܡܪܝܐ، ܡܪܢ ܝܫܘܥ ܡܫܝܚܐ ܒܥܝ ܠܝ ܐܢܐ ܘܐܢܬܝ ܘܟܠܢ، ܒܥܝ ܠܢ ܩܕ ܫܒܚܚ ܠܗ، ܒܥܝ ܠܢ ܩܕ ܣܓܕܚ ܠܗ، ܒܥܝ ܠܢ ܩܕ ܡܩܪܒܚ ܗܡܫܐ ܫܟܪܬܐ ܠܫܡܗ ܩܕܝܫܐ. ܐܢ ܓܘ ܐܝܩܘܬܐ ܝܘܚ، ܐܢ ܓܘ ܚܫܐ ܝܘܚ، ܐܢ ܓܘ ܡܪܥܐ ܝܘܚ، ܐܢ ܓܘ ܚܕܘܬܐ ܝܘܚ، ܐܡܪܚ ܗܡܫܐ ܝܐ ܡܪܝܐ، ܫܘܒܚܐ ܠܫܡܘܟ، ܗܘܐ ܒܪܝܟܐ ܫܡܘܟ ܩܐ ܟܠ ܡܢܕܝ ܕܐܢܬ ܡܝܘܝܐ ܝܘܬ ܩܐ ܕܝܢ. ܗܡܫܐ ܫܟܪܚ ܠܗ ܡܪܝܐ. ܚܙܝܡܘܢ ܡܪܢ ܐܡܝܪܗ ܩܐ ܕܐܢܝ 10 ܓܢܬ̈ܐ ܕܩܡ ܒܣܡ ܠܗܘܢ ܓܘ ܠܘܩܐ، ܒܬ ܩܪܝܬܘܢ ܝܠܗ، ܡܢ ܡܪܥܐ ܕܓܪܒܐ. ܐܝܢܐ ܚܕ ܡܢܝܗܝ ܕܥܪܗ ܐܚܟܝ ܐܝܟ ܕܐܡܝܪܝ. ܡܫܝܚܐ ܡܘ ܐܡܝܪܗ ܩܐ ܕܗܘ ܐܢܫܐ؟ ܗܘ ܐܢܫܐ ܙܐ ܫܡܪܝܐ ܝܗܘܐ، ܣܡܪܝ ܝܗܘܐ. ܐܡܝܪܗ ܠܐ ܝܗܘܐ ܐܢܐ 10 ܒܘܣܡ ܠܝ؟ ܟܐ ܝܢܐ ܐܢ ܬܫܥܐ ܐܚܪ̈ܢܐ؟ ܩܡܘ ܠܐ ܐܬܐ ܠܗܘܢ ܩܕ ܫܒܚܝ ܠܐܠܗܐ؟ ܟܡܐ ܡܢܝ ܐܢܐ ܘܐܚܬܘܢ، ܟܡܐ ܡܪܝܐ ܥܒܝܕܐ ܝܠܗ ܨܦܝܘܝܬ̈ܐ ܡܢܝ ܘܡܢܘܟܘܢ؟ ܟܡܐ ܝܘܚ ܫܟܝܪ̈ܐ ܩܐ ܡܪܝܐ؟ ܪܒܐ ܡܢܢ ܡܢ ܐܗܘܠܬ̈ܐ ܦܪ̈ܝܫܐ ܦܘܠܛܢ ܝܠܗ ܡܪܝܐ. ܡܢ ܚܫ̈ܐ، ܡܢ ܡܪܥܐ، ܡܢ ܥܝܩܘܝܬ̈ܐ، ܡܢ ܣܢܝܩܘܝܬ̈ܐ. ܒܢܘܢܘܟܘܢ، ܒܢܬܘܟܘܢ ܡܘܩܡܐ ܝܠܗ ܒܐܗܘܠܬ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ، ܢܛܝܪܐ ܝܠܗ ܐܝܡܢ ܕܝܬܘܢ ܨܠܝܐ ܘܛܠܝܒܐ. ܟܡܐ ܡܢܢ ܫܟܘܪܐ ܝܘܚ ܩܐ ܡܪܝܐ؟ ܐܢܐ ܒܚܫܒܢ ܪܒܐ ܒܨܘܪܐ. ܟܡܐ ܡܢܢ ܐܝܟ ܕܐܡܪܢ، ܐܝܡܢ ܕܩܝܡܚ ܩܕܡܬܐ ܨܠܚ ܨܠܘܬܐ، ܫܟܪܚ ܠܗ ܡܪܝܐ؟ ܟܡܐ ܡܢܢ ܐܝܡܢ ܕܥܨܪܬܐ ܐܬܝܐ، ܝܘܡܐ ܒܓܢܝܐ ܝܠܗ، ܟܡܐ ܡܢܢ ܨܠܚ ܨܠܘܬܐ ܫܟܪܚ ܡܪܝܐ؟ ܟܡܐ ܡܢܢ ܐܝܡܢ ܒܕܡܟܐ ܝܘܚ، ܠܐ ܝܘܚ ܒܝܕܥܝܐ ܒܠܟܐ ܐܝ ܫܘܝܬܐ ܐܝܟ ܒܐܡܪܐ ܝܢܐ ܒܬ ܗܘܝܐ ܩܒܪܐ ܩܐ ܕܝܢ، ܟܡܐ ܡܢܢ ܫܟܪܚ ܡܪܝܐ؟ ܟܡܐ ܡܢܢ ܐܝܡܢ ܕܦܠܛܚ ܐܙܠܚ ܫܘܠܐ ܐܡܪܚ ܝܐ ܡܪܝܐ، ܢܛܪܢ ܒܫܦܩܬܘܟ ܐܝܡܢ ܕܦܠܛܐ ܝܘܚ، ܢܛܪܢ ܒܨܠܝܒܘܟ ܩܕܝܫܐ؟ ܟܡܐ ܡܢܢ؟ ܐܝܢܐ ܡܢ ܕܗܝ ܦܬܐ ܐܚܪܬܐ، ܟܡܐ ܡܢܢ ܛܪܛܡܚ، ܦܘ، ܠܝܬ ܠܗ ܩܝܣ. ܟܡܐ ܡܢܢ ܒܘܬ ܐܟܠܬܐ ܛܪܛܡܚ، ܠܝܬ ܠܗ ܩܝܣ. ܟܡܐ ܡܢ مشاكل ܓܘܪܐ ܒܟܬܐ ܗܘܝܐ ܝܢܐ ܪܫ ܡܐܟܘܠܬܐ، ܠܝܬ ܠܗ ܩܝܣ. ܒܟܬܐ ܒܐܡܪܐ ܥܪܘܒܬܐ ܘܐܪܒܥܒܫܒܐ ܝܠܗ ܠܐ ܗܘܝܐ ܐܟܠܚ ܒܣܪܐ، ܓܘܪܐ ܒܛܪܛܡ، ܐܢܝ ܫܩܠ ܠܗܘܢ ܥܕܬܐ ܩܐ ܕܝܟܝ، ܐܢܐ ܒܥܝܢ ܒܣܪܐ. ܒܥܪܘܒܬܐ ܘܐܪܒܥܒܫܒܐ، ܐܪܒܥܒܫܒܐ ܘܥܪܘܒܬܐ ܡܥܢܝܐ. ܟܡܐ ܡܢܢ ܩܝܒܬܐ ܥܒܕܚ، ܩܝܣ ܠܝܬ ܠܗ. ܟܡܐ ܚܡܠܚ ܒܗܡܙܡܬܐ ܕܪܩܘܒܠ ܕܐܢܫ̈ܐ، ܠܝܬ ܠܗ ܩܝܣ. ܟܡܐ ܡܢܢ ܒܠܝܓܐ ܝܘܚ ܒTV ܘܠܐ ܒܗܡܙܡܢ ܕܡܪܝܐ ܘܟܬܒܐ ܩܕܝܫܐ، أصلا ܠܐ ܐܬܝܐ ܠܗܡܙܘܡܐ. ܗܘ ܡܢܕܝ ܒܘܫ ܓܘܪܐ، ܒܠܟܐ ܚܕ ܝܘܡܐ ܒܬ ܗܡܙܡܢ ܒܣܗ. ܟܡܐ ܡܢܢ ܝܢܐ ܒܠܝܓܐ ܒiPhone ܘܒiPad ܘܒFacebook ܘܒܬܠܦܙܝܘܢ، ܟܡܐ ܡܢܢ ܒܠܝܓܐ ܝܢܐ؟ أصلا ܗܪ ܠܐ ܐܬܝܐ ܠܗܡܙܘܡܐ ܐܝܐ. ܝܥܢܝ ܐܢܐ ܪܒܐ ܓܗ̈ܐ ܐܝܟ ܐܦܣܩܘܦܐ ܗܘܝܐ ܝܘܢ ܓܘ ܒܬ̈ܐ، ܒܬ ܚܙܝܬ ܠܗܘܢ ܚܕܟܡܐ ܓܗ̈ܐ، ܝܥܢܝ، ܕܝܬܝܒܐ ܗܘܐ ܬܡܐ ܐܝܢܐ ܐܢܫ̈ܐ ܕܝܢܐ ܒܠܝܓܐ ܒiPhone ܕܝܗܝ ܓܘ Facebook ܝܢܐ. أصلا ܚܕܟܡܐ ܓܗ̈ܐ، ܝܥܢܝ، ܒܫܡܢ ܕܐܡܪܢ ܘܐܡܪܢ ܗܡܫܐ، ܝܥܢܝ، ܚܝ̈ܐ ܫܘܬܦܝ̈ܐ ܦܪܩ ܠܗܘܢ ܡܢ ܓܘ ܚܝ̈ܐ ܕܒܪܢܫܐ، ܓܘ ܒܝܬܘܬܐ ܕܒܪܢܫܐ. ܠܝܬܢ ܒܒܐ، ܝܡܐ، ܓܘܪܐ، ܒܟܬܐ، ܒܢܘܢ̈ܐ، ܒܢܬ̈ܐ، ܟܠܗ ܝܬܝܒܐ ܝܢܐ ܓܘ ܚܕܐ ܐܘܬܚ، ܗܝܟ ܚܕ ܚܕ ܡܢ ܕܗܘ ܐܚܪܢܐ ܠܐ ܝܠܗ ܗܡܙܘܡܐ. ܒܠܝܓܐ ܒFacebook. ܐܝܢܐ ܟܡܐ ܡܢܢ ܒܠܝܓܐ ܝܢܐ ܫܟܘܪܐ ܩܐ ܡܪܝܐ؟ ܒܠܟܐ ܓܘ 101. ܓܘ 101. ܐܝܟ ܕܐܡܝܪܗ ܐܒܪܗܡ، ܡܪܝܐ ܐܡܝܪܗ ܒܬ ܠܘܛ، ܐܡܝܪܗ ܒܬ ܡܩܕܡ ܠܗ ܣܕܘܡ ܘܥܡܘܪܐ. ܘܫܘܪܐ ܠܗ ܐܒܪܗܡ، ܐܢ ܡܘܫܟܚ ܠܘܟ 50، ܬܠܩܬ ܠܗܘܢ؟ ܠܐ ܬܠܩܢ ܠܗܘܢ. ܐܢ ܡܘܫܟܚ ܠܘܟ 49، ܡܘܫܟܚ ܠܘܟ، ܗܝܟ ܚܕ ܠܐ ܡܘܫܟܚ ܠܗ. ܚܪܬܐ ܡܘܩܕܐ ܠܗ ܣܕܘܡ ܘܥܡܘܪܐ. ܐܘܦ ܐܚܢܢ ܡܘܚܒ̈ܝ ܓܪܓ ܗܘܚ ܗܫܝܪ، ܣܒܒ ܩܪܒܘܢܐ ܝܠܗ ܥܕܢܐ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܓܪܓ ܣܓܕܚ ܠܗ، ܓܪܓ ܫܟܪܚ ܠܗ، ܒܠܝܠܐ ܘܒܝܘܡܐ. ܐܝܡܢ ܕܩܝܡܢ ܩܕܡܬܐ ܒܫܟܪܢ ܠܗ، ܒܨܠܢ ܨܠܘܬܝ ܩܕ ܐܢ ܡܛܝ ܠܝ ܨܠܘܬܐ ܪܡܫܐ، ܡܛܝ ܠܝ، ܠܐ ܡܛܝ ܠܝ، ܐܢܐ ܫܟܝܪܐ ܝܘܢ. ܥܨܪܬܐ ܒܨܠܢ ܨܠܘܬܐ ܒܫܟܪܢ ܠܗ، ܒܠܝܠܐ ܐܝܡܢ ܕܕܡܟܢ ܒܫܟܪܢ ܠܗ. ܓܘ ܟܠܗ ܐܗܘܠܬܐ ܫܟܪܚ ܠܡܪܝܐ. ܫܒܚܘ ܠܡܪܝܐ، ܠܫܡܗ ܩܕܝܫܐ، ܘܗܡܫܐ ܗܡܙܡܘܢ ܒܣܗ ܓܘ ܛܝܦ̈ܐ. ܐܗܐ ܕܘܝܕ ܡܠܟܐ ܩܡ ܐܡܪ ܠܗ ܩܐ ܕܝܢ. ܩܐ ܒܘܬ ܕܐܗܐ ܒܛܠܒܐ ܝܘܢ ܡܢܘܟܘܢ ܡܘܚܒ̈ܝ، ܐܢܐ ܐܚܘܢܘܟܘܢ ܙܥܘܪܐ ܘܚܛܝܐ، ܩܕ ܗܡܫܐ ܗܘܚ ܩܘܪܒܐ ܕܡܪܝܐ ܘܨܠܘܝܐ ܘܒܛܠܒܐ. ܐܝܟ ܕܐܡܝܪܝ، ܠܐ ܙܕܥܚ، ܠܐ ܡܢ ܟܘܪܘܢܐ ܘܠܐ ܡܢ ܕܐܢܝ ܡܪ̈ܥܐ ܐܚܪ̈ܢܐ ܕܒܬ ܐܬܝ ܠܢ. ܠܐ ܙܕܥܚ. ܠܐ ܙܕܥܝܬܘܢ، ܗܘܝܡܘܢ ܠܒܢ̈ܐ. تشجعوا أنا هو، ܡܫܝܚܐ ܐܡܝܪܗ. Take courage, it is I, don't be afraid. ܡܪܢ ܝܫܘܥ ܡܫܝܚܐ، ܒܫܦܩܬܗ، ܒܪ̈ܚܡܗ، ܒܚܘܒܗ ܐܠܗܝܐ، ܟܐ ܒܥܐ ܠܢ ܠܥܠ ܡܢ ܟܠ ܡܢܕܝ، ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ. ܗܡܢܘܢ ܡܘܚܒ̈ܝ، ܗܘܝܡܘܢ ܚܛܪܓܡ. ܒܬ ܢܛܪ ܠܘܟܘܢ، ܒܬ ܚܡܝ ܠܘܟܘܢ ܣܠܡܬ. ܠܐ ܐܚܟܝ ܡܢ ܕܐܗܐ ܕܘܢܝܐ، ܐܠܐ ܩܐ ܕܝܘܟܘܢ ܘܩܐ ܕܝܝ ܚܛܝܐ. ܠܐ ܐܚܟܝ ܓܘ ܕܐܗܐ ܕܘܢܝܐ، ܐܡܝܪܗ ܐܢܐ ܒܪܚܫܐ ܝܘܢ ܩܕ ܗܕܪܢ ܒܬ̈ܐ ܩܐ ܕܝܘܟܘܢ. ܐܚܢܢ ܪܒܐ ܟܝܚ̈ܐ ܝܘܚ، ܒܥܝܚ ܐܚܟܝ ܓܘ ܕܐܢܝ ܚܝ̈ܐ، ܒܙܕܥܐ ܝܘܚ ܡܢ ܟܘܪܘܢܐ ܩܡܘܕܝ؟ ܣܒܒ ܐܚܟܝ ܩܕ ܠܐ ܡܝܬܢ. ܣܒܒ ܐܚܟܝ ܓܘ ܕܐܗܐ ܥܠܡܐ ܬܚܡܘܢܐ، ܬܚܘܬ ܫܡܫܐ ܬܚܡܘܢܐ. ܐܝܢܐ ܬܚܡܢܬ ܒܘܬ ܕܐܢܝ ܚܝ̈ܐ ܐܒܕܝܢܝ̈ܐ، ܕܦܘܠܘܣ ܫܠܝܚܐ ܐܡܝܪܗ، ܠܐ ܥܝܢܐ ܚܙܝܬܐ ܝܠܗ، ܘܠܐ ܢܬܐ ܫܡܝܥܬܐ ܝܠܗ، ܘܓܘ ܬܚܡܢܝܬ̈ܐ ܕܒܪܢܫܐ ܠܐ ܝܢܐ ܣܝܩܐ ܡܘܕܝ ܐܠܗܐ ܗܘܕܪܐ ܝܠܗ ܩܐ ܒܪܢܫܐ. ܐܚܢܢ ܒܘܬ ܕܐܗܐ ܠܐ ܝܘܚ ܬܚܡܘܢܐ. ܩܐ ܒܘܬ ܕܐܗܐ ܒܙܕܥܐ ܝܘܚ ܡܢ ܟܘܪܘܢܐ. ܒܙܕܥܐ ܝܘܚ ܡܢ ܟܘܪܘܢܐ ܩܡܘܕܝ؟ ܣܒܒ ܗܘ ܐܢܫܐ ܕܠܐ ܝܕܥ ܐܝܟܐ ܒܬ ܐܙܠ ܝܙܕܥ ܡܢ ܡܘܬܐ. ܐܝܢܐ ܗܘ ܐܢܫܐ ܕܝܕܥ ܐܝܟܐ ܒܬ ܐܙܠ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܒܝܕܥܝܐ ܝܘܢ ܒܡܢܝ ܗܘܡܢܢ. ܗܘ ܐܢܫܐ ܠܐ ܝܙܕܥ. ܠܐ ܙܕܥܬ ܘܠܐ ܙܕܥܬ، ܘܟܠܢ ܕܪܚ ܠܗ ܗܝܒܝܢ ܒܦܪܘܩܐ ܝܫܘܥ ܡܫܝܚܐ. ܘܗܘ ܒܫܦܩܬܗ ܘܒܪ̈ܚܡܗ ܘܒܚܘܒܗ ܐܠܗܝܐ ܚܡܝ ܠܢ ܘܢܛܪ ܠܢ ܘܫܒܩ ܠܢ ܗܡܫܐ ܩܘܪܒܐ ܡܢ ܗܡܙܡܢ̈ܐ ܕܝܗ. ܘܥܡܪ ܓܘ ܠܒܘ̈ܬܢ ܩܕ ܝܕܥܚ ܠܗ ܙܘܕܐ ܘܒܘܫ ܙܘܕܐ، ܘܠܐ ܙܕܥܚ ܡܢ ܥܠܡܐ، ܘܣܓܕܚ ܠܗ ܒܠܝܠܐ ܘܒܝܘܡܐ. ܘܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܢ ܟܠܢ ܐܡܝܢܐܝܬ ܡܢ ܗܕܝܐ ܘܗܠ ܐܒܕ ܐܒܕܝܢ. ܐܡܝܢ. ܦܘܫܘܢ ܒܫܠܡܐ، ܘܐܝܟ ܕܗܡܫܐ ܟܐ ܐܡܪܢ، ܨܠܝܬܘܢ ܒܘܬ ܕܝܝ ܚܛܝܐ. ܐܠܗܐ ܒܪܟ ܠܘܟܘܢ، ܒܬ ܬܦܩܢ ܒܝܘܟܘܢ ܓܘ ܬܦܩܝܬ̈ܐ ܐܚܪ̈ܢܐ. ܒܣܝܡܐ ܪܒܐ.